ܓܘ ܕܐܢܝ ܫܢ̈ܐ ܟܪܬܐ ܠܚܨܝ، ܡܝ ܒܓܠܘܝ ܒܐ ܠܐ ܟܢܟܫܘܠܝ، ܠܐ ܟܢܟܫܘܠܝ. ܓܘ غريبܘܬܐ ܛܡܝܪܐ ܓܘ ܚܫܐ، ܝܫܐ ܕܘܫܬܫܐ ܠܐ ܡܪܫܘܠܝ، ܠܐ ܡܪܫܘܠܝ. ܪܚܩܐ ܡܢ ܒܝܬܝ، ܡܢ ܕܘܠܘܠܐ، ܡܢ ܒܝܬ ܚܪܝܬܝ ܪܦܪܘܦܬܐ، ܡܪܚ ܣܙܓܪܢ ܒܝܕ ܚܝܘܬܐ، ܘܡܢܕܪܫ ܒܢܝܢ ܚܕ ܒܝܬܐ ܚܕܬܐ. ܡܚܕܝ ܓܒܢ̈ܐ ܚܕܐ ܓܗܐ ܐܚܪܬܐ ܚܫ ܠܗܘܢ ܡܢ ܐܝܕܐ. ܣܘܦܝܐ ܠܗܘܢ ܐܬܢ ܩܐ ܝܠ̈ܐ ܘܒܢܬ̈ܐ ܠܐ ܙܡܢ ܐܝܕܐ. ܡܚܕܝ ܓܒܢ̈ܐ ܚܕܐ ܓܗܐ ܐܚܪܬܐ ܚܫ ܠܗܘܢ ܡܢ ܐܝܕܐ. ܣܘܦܝܐ ܠܗܘܢ ܐܬܢ ܩܐ ܝܠ̈ܐ ܘܒܢܬ̈ܐ ܠܐ ܙܡܢ ܐܝܕܐ. ܓܘ ܕܐܢܝ ܫܢ̈ܐ ܟܪܬܝ ܥܠ ܚܨܝ، ܡܝ ܒܓܠܘܝ ܒܐ ܠܐ ܟܢܟܫܘܠܝ، ܠܐ ܟܢܟܫܘܠܝ. ܓܘ غريبܘܬܐ ܛܡܝܪܐ ܓܘ ܚܫܐ، ܝܫܐ ܕܘܫܬܫܐ ܠܐ ܡܪܫܘܠܝ، ܠܐ ܡܪܫܘܠܝ. ܪܚܩܐ ܡܢ ܒܝܬܝ، ܡܢ ܕܘܠܘܠܐ، ܡܢ ܒܝܬ ܚܪܝܬܝ ܪܦܪܘܦܬܐ، ܡܪܚ ܣܙܓܪܢ ܒܝܕ ܚܝܘܬܐ، ܘܡܢܕܪܫ ܒܢܝܢ ܚܕ ܒܝܬܐ ܚܕܬܐ. ܚܠܝܬܢ ܥܕܢܐ ܓܢܝ ܫܫܢܐ ܚܕܐ ܓܗܐ ܐܚܪܬܐ، ܫܘܒ ܓܘܓܝ ܓܘܢܩܢ ܘܚܙܝ ܚܡܬܐ ܢܛܪܝ ܠܗ ܐܘܡܬܐ. ܚܠܝܬܢ ܥܕܢܐ ܓܢܝ ܫܫܢܐ ܚܕܐ ܓܗܐ ܐܚܪܬܐ، ܫܘܒ ܓܘܓܝ ܓܘܢܩܢ ܘܚܙܝ ܚܡܬܐ ܢܛܪܝ ܠܗ ܐܘܡܬܐ. ܓܘ ܕܐܢܝ ܫܢ̈ܐ، ܓܘ ܕܐܢܝ ܫܢ̈ܐ. ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ، ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܘܕܪ ܒܐܬܪܐ ܕܪܘܣܝܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܕܐܟܝ ܒܝܕܥܝܐ ܝܬܘܢ، ܢܝܫܐ ܕܗܓܝܢܐ ܐܬܘܪܝܐ ܝܠܗ ܚܡܝܬܐ ܕܡܪܕܘܬܢ، ܠܫܢܢ، ܬܫܥܝܬܢ، ܣܦܪܝܘܬܢ ܘܗܝܝܘܬܢ. ܘܐܕܝܐ ܐܗܐ ܚܘܪܙܐ ܕܐܕܝܘܡ ܩܕ ܡܨܠܚ ܠܗ ܠܐܝܩܪܐ ܕܝܘܟܘܢ، ܝܠܗ ܚܘܪܙܐ ܐܘܡܢܝܐ. ܐܕܝܐ ܒܬ ܐܙܠܚ ܥܠ ܡܕܝܢܬܐ ܕܠܘܣ ܐܢܓܠܣ، ܕܪܚ ܫܠܡܐ ܥܠ ܡܝܩܪܐ ܘܡܝܩܪܬܐ ܩܕ ܝܢܐ ܐܘܡܢ̈ܐ، ܩܕ ܝܢܐ ܥܒܘܕ̈ܐ، ܩܕ ܝܢܐ ܪܒܐ ܟܫܝܪ̈ܐ ܓܘ ܚܩܠܐ ܕܐܘܡܢܘܬܐ، ܘܗܡܘܢܐ ܝܘܢ ܐܗܐ ܚܘܪܙܐ ܒܬ ܩܒܠܝܬܘܢ ܝܘܬܪܢܐ ܘܒܘܣܡܐ ܒܚܙܝܬܐ ܕܐܗܐ ܚܘܪܙܐ. ܐܕܝܐ ܡܢ ܩܕܡ ܕܐܙܠܚ ܠܩܕܡܐ، ܕܪܝܢ ܫܠܡܐ ܥܠ ܡܝܩܪܐ ܡܘܚܒܐ ܦܪܝܕ ܝܘܚܢܐ، ܪܡܙܝܐ ܚܢܢܝܫܘܥ، ܡܝܩܪܐ ܪܡܙܝ ܚܢܢܝܫܘܥ ܘܘܝܠܝܡ ܐܘܫܥܢܐ. ܫܠܡܐ ܠܘܟܘܢ، ܪܒܐ ܒܚܕܝܐ ܝܘܢ ܒܬܦܩܬܐ ܥܡܘܟܘܢ. ܒܣܡܬܐ ܪܒܐ ܡܝܩܪܬܐ. Thank you. ܒܣܡܬܐ ܪܒܐ. ܒܣܡܬܐ ܪܒܐ. ܗܘܝܬܘܢ ܒܣܝܡ̈ܐ ܩܕ ܐܕܝܘܡ ܕܒܝܚܐ ܠܘܟܘܢ ܥܕܢܘܟܘܢ، ܡܘܬܝ ܠܘܟܘܢ ܥܕܢܐ ܩܕ ܐܕܝܘܡ ܐܗܐ ܚܘܪܙܐ ܐܢܬ ܠܐܝܬܘܬܐ ܘܐܢܐ ܗܘܝܐ ܠܝ ܦܪܣܬ ܕܚܕ ܗܡܙܡܢ ܥܡܘܟܘܢ، ܐܝܬܠܝ ܐܝܩܪܐ ܘܫܘܗܪܐ ܒܟܠ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ. ܐܕܝܐ ܡܢ ܩܕܡ ܕܐܙܠܚ ܠܩܕܡܐ، ܐܕܝܐ ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܕܐܟܝ ܦܝܫܬܐ ܝܠܗ ܥܕܬ ܓܘ ܟܠ ܚܘܪܙܐ ܕܩܕ ܥܒܕܐ ܝܘܚ، ܒܛܠܒܐ ܝܘܚ ܡܢ ܟܠ ܒܢܝ̈ ܐܘܡܬܢ ܡܕܥܝ ܠܗ ܓܢܝܗܝ، ܩܕ ܚܙܝܢ̈ܢ ܘܫܡܥܢ̈ܢ ܝܕܥܝ ܐܢܝ ܦܪ̈ܨܘܦܐ ܡܢܝ ܝܢܐ. ܐܕܝܐ ܛܠܒܚ ܡܢܘܟܘܢ ܡܕܥܝܬܘܢ ܠܗ ܓܢܘܟܘܢ، ܟܠ ܚܕ ܡܢܘܟܘܢ، ܘܚܪܬܐ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܢ. ܦܩܕܘܢ. ܐܢܐ ܫܠܡܐ ܒܕܪܝܢ ܥܠܘܟܘܢ، ܥܠ ܟܠܗ ܐܬܘܪ̈ܝܐ ܩܕ ܒܚܙܝܐ ܝܢܐ ܚܘܪܙܐ ܓܘ ܪܘܣܝܐ، ܓܘ ܕܘܢܝܐ ܐܝܟܐ ܕܒܪܚܫܐ ܝܠܗ. ܐܝܢܐ ܡܢ ܩܕܡ ܫܪܢ، ܒܣܣܐ ܒܛܠܒܢ ܩܕ ܛܥܢܬܐ ܕܡܢܬܐ ܗܘܝ ܠܝ ܡܢ ܡܝܩܪܐ ܦܪܝܕ ܕܘܡܐ، ܩܕ ܐܗܐ ܓܫܪܐ ܡܚܝܘܗ ܝܠܗ ܒܝܠ ܕܝܢ ܒܝܠ ܕܝܘܟܘܢ، ܗܘܐ ܪܒܐ ܒܣܝܡܐ ܦܪܝܕ، ܘܗܪ ܒܕܗܝ ܥܕܢܐ ܛܥܢܬܐ ܕܡܢܬܐ ܐܝܬܠܝ ܡܢ ܓܒܐ ܕܝܢܝ ܡܚܬܓܒܪܢ ܓܘܕܐ ܐܘܡܢܝܐ ܟܘܟܒܐ ܕܐܬܘܪ، ܘܡܢ ܓܒܐ ܕܛܠܢܐ، ܗܘܝܬ ܒܣܝܡܬܐ ܡܝܩܪܬܐ ܓܢܐ ܩܕ ܩܐ ܕܝܢ ܟܕܠܟܝ ܩܕ ܗܘܚ ܥܡܟܝ ܐܕܝܘܡ ܓܘ ܕܐܗܐ ܠܝܠܐ. ܫܠܡܢ ܘܐܝܩܪܢ، ܗܘܝܬܘܢ ܒܣܝܡ̈ܐ. ܫܠܡܐ ܠܟܝ ܥܙܝܙܬܐ ܓܢܐ، ܚܕ ܐܝܩܪܐ ܪܒܐ ܓܘܪܐ ܝܠܗ ܩܐ ܕܝܝ ܦܪܨܘܦܐܝܬ ܩܕ ܬܦܩܢܐ ܒܝܟܝ ܡܢ ܡܕܝܢܬܐ ܕܪܘܣܝܐ. ܐܝܬܠܝ ܗܝܒܝ ܩܕ ܗܘܝܬ ܓܘ ܚܕ ܡܢܬܝܬܐ ܘܗܡܫܐ ܫܘܠܢܟܝ ܐܙܠ ܠܩܕܡܐ. ܐܢܐ ܝܘܢ ܪܡܙܝܐ ܢܝܩܕܝܡܘܣ ܚܢܢܝܫܘܥ، ܚܕ ܗܕܡܬܐ ܓܘ ܓܘܕܐ ܐܘܡܢܝܐ ܕܟܘܟܒܐ ܕܐܬܘܪ. ܗܪ ܒܕܗܝ ܥܕܢܐ ܡܘܚܠܝܬܐ، ܠܐ ܫܒܩܢ ܟܠ ܐܢܐ ܗܡܙܡ ܠܗܘܢ. ܐܢܐ ܟܐ ܫܠܡܝ ܒܕܪܝܢ ܥܠܘܟܘܢ، ܥܠ ܕܝܟܝ ܦܪܨܘܦܐ، ܥܠ ܟܠ ܦܪ̈ܓܢܐ ܚܙܝܢ̈ܐ ܕܐܗܐ ܚܘܪܙܐ. ܪܒܐ ܒܚܕܝܐ ܝܘܚ ܕܝܬܘܢ ܦܪܘܓܐ ܐܗܐ ܚܘܪܙܐ ܕܝܢ. ܩܠ ܡܪܝܐ ܐܠܗܐ ܡܚܒܝܬܘܢ. ܒܣ. ܡܝܩܪܐ ܘܝܠܝܡ، ܚܕܟܡܐ ܗܩܝܡܘܢ ܒܘܬ ܓܢܘܟܘܢ. ܡܢܝ ܝܬܘܢ، ܡܐܝܟܐ ܝܬܘܢ، ܪܒܐ ܟܪܝܐܝܬ ܗܡܙܘܡܐ ܝܬܘܢ. ܠܐ، ܐܢܝ ܒܫܪܝܐ، ܫܘܪܝܐ ܝܗܘܐ. ܡܓܒܫܘܩܐ ܝܢܐ. ܐܢܐ ܝܘܢ ܫܢ̈ܐ ܐܢܐ ܪܩܝܕܢ ܓܘ ܬܠܒܙܝܘܢ ܕܐܝܪܢ، ܫܢ̈ܐ. ܓܘ ܕܣܬ ܕܡܕܡ ܠܝܠܝ، ܘܝܢ ܚܕ ܡܢ ܕܐܢܝ ܪܩܕܐ، ܗܪ ܒܕܗܝ ܥܕܢܐ ܡܠܦܢ ܗܘܐ ܪܩܕܐ، ܘܫܢ̈ܐ ܫܢ̈ܐ ܐܚܢܢ ܗܘܝܚ ܓܘ ܬܠܒܙܝܘܢ ܕܐܝܪܢ، ܡܚܙܘܝܐ ܣܘܪܝܘܬܐ. ܕܘܣܘܬܐ ܬܢܝ ܗܘܐ ܐܫܘܪܝ ܩܐ ܕܝܢ ܩܪܝ ܗܘܐ ܦܪܣܝܐ. ܦܐ ܪܒܐ ܐܠܗܐ ܡܢܚ ܠܗ ܓܘ ܢܘܗܪܐ ܦܪܕܝܣܐ ܗܘܝܐ ܡܕܡ ܠܝܠܝ ܬܝܡܘܪܣܝ، ܐܝܐ ܗܘܝܬܐ ܝܠܗ ܚܕ ܢܩܒܐ ܕܘܣܘܬܐ ܡܠܬܐ. ܘܒܥܝܬܐ ܝܠܗ ܡܕܥܝܐ ܒܦܪܣܝܐ ܐܚܢܢ ܡܢܝ ܝܘܚ. ܐܢܝ ܦܚܡܝ ܗܘܘ ܐܚܢܢ ܩܘܪܕܐ، ܟܘܢܟܐ ܕܫܬܫܬ ܗܘܐ ܠܢ ܓܘܠܐ ܕܩܘܪܕܝܐ ܠܒܫܚ ܗܘܐ. ܠܐ، ܐܚܢܢ ܝܘܚ ܗܘܐ ܐܫܘܪܝܐ. ܐܚܢܢ ܐܫܘܪܝܐ، ܫܘܪܝܐ ܕܕܘܢܝܐ ܝܘܚ ܐܚܢܢ. ܐܫܘܪܝܐ. ܝܥܢܝ ܝܘܚ ܐܫܘܪܝܐ. ܫܘܪܝܐ ܕܕܘܢܝܐ ܐܚܢܢ ܝܘܚ. ܗܕܝܐ ܒܕܗܝ ܥܕܢܐ ܐܚܢܢ ܐܬܝܢ ܦܝܩܢ ܒܕܐܢܝ ܐܘܡܢܝ̈ܐ ܥܙܝܙ̈ܝ. ܝܥܢܝ ܚܕܝܐ ܐܢܐ ܓܒܪܘܢ ܒܐܬܚܐ ܛܠܢܐ ܕܝܢ ܛܒܘܠܐ ܡܢܗ، ܚܕ ܡܢܕܝ ܐܚܪܢܐ ܒܣ. ܘܗܡ ܩܐ ܡܪܐ ܩܐ ܕܝܝ ܪܒܐ، ܪܒܐ ܡܢܬܝܢܬܐ ܝܠܗ ܡܢ ܐܗܐ ܐܘܡܢܝܬܐ ܥܙܝܙܬܐ ܡܝܩܪܐ ܦܪܝܕܘܢ، ܡܝܩܪܐ ܪܡܙܝܐ، ܐܢܝ ܛܠܢܐ ܕܒܣ ܕܝܢ. ܘܚܕ ܡܘܬܐ ܡܢ ܥܙܝܙܬܐ. ܒܣܝܡܐ ܪܒܐ. ܡܝܩܪܐ ܪܡܙܝ. ܐܢܐ ܝܘܢ ܪܡܙܝ ܚܢܢܝܫܘܥ ܡܢ ܐܬܪܐ ܕܥܝܪܩ، ܒܓܕܕ. ܗܠܒܬ ܐܚܢܢ ܕܝܘܚ ܗܘܐ ܓܘ ܐܬܪܐ ܕܒܝܬ ܢܗܪܝܢ ܗܡܫܐ ܛܠܚ ܗܘܐ ܕܪܡܐ ܡܢ ܐܚܢܢ ܙܥܘܪ̈ܐ. ܝܥܢܝ ܐܢܐ ܝܗܘܐ ܥܘܡܪܝ 12 ܫܢ̈ܐ، 11 ܫܢ̈ܐ، ܫܘܪܟܚ ܓܘ ܕܪܡܐ ܦܪ̈ܝܫܐ ܦܪ̈ܝܫܐ. ܝܥܢܝ ܪܒܐ ܕܪܡܐ ܛܘܠܚ ܒܠܫܢܐ ܕܝܡܢ. ܘܛܘܠܢ ܡܢ ܐܘܡܢܝ̈ܐ، ܝܥܢܝ ܐܘܡܢܝ̈ܐ ܐܝܟ ܐܝܒܝ ܣܪܓܝܣ، ܛܘܠ ܗܘܐ ܠܢ ܚܕ ܕܪܡܐ ܝܗܘܐ ܫܡܗ ܡܝܩܪܐ ܡܪܐ ܕܟܪܡܐ. ܐܝܐ ܕܪܡܐ ܒܥܕܢܗ ܗܝ ܥܕܢܐ ܕܛܘܠܐ ܠܢ، ܝܥܢܝ ܚܕ ܫܡܐ ܓܘܪܐ ܫܩܠ ܗܘܐ ܠܗ ܓܘ ܒܓܕܕ. ܐܝܢܐ ܗܝܓܗ ܐܚܪܢܐ ܝܕܥܬ ܐܚܢܢ ܣܘܪ̈ܝܐ، ܝܥܢܝ ܐܬܘܪ̈ܝܐ، ܓܘ ܒܓܕܕ ܠܝܬ ܗܘܐ ܠܢ ܦܪܣܬ ܚܘܟܡܐ ܝܗܒܠ ܗܘܐ ܠܢ ܩܕ ܗܘ ܡܢܕܝ ܕܐܚܢܢ ܒܥܝܚ ܗܘܐ ܠܗ، ܛܠܚ ܗܘܐ ܠܗ. ܐܝܢܐ ܐܝܟ ܡܨܝܬܐ ܕܓܢܢ ܪܒܐ ܡܢܕܝܢ̈ܐ ܥܒܝܕܚ ܗܘܐ ܣܘܕܢ̈ܐ ܩܐ ܒܢܝ̈ ܡܠܬܢ. ܘܚܕ ܫܢܬܐ ܥܒܕ ܗܘܐ ܠܢ ܚܕ ܦܝܠܡܐ ܝܗܘܐ ܫܡܗ المسيح يصلب من جديد، ܝܥܢܝ ܡܫܝܚܐ ܕܝܢܐ ܡܚܝܐ ܠܙܩܝܦܐ ܢܘܪܐ ܠܒܘܩܛܪܬܗ. ܐܝܬ ܐܘܐ ܒܥܕܢܗ ܠܐ ܝܗܒܠ ܗܘܐ ܠܗ ܩܐ ܕܝܢ إجازة ܩܕ ܛܠܚ ܗܘܐ ܠܗ ܐܘܐ ܦܝܠܡܐ. ܘܗܘ ܫܟܝܪܐ ܫܡܐ ܕܐܠܗܐ، ܝܥܢܝ ܥܒܝܕܚ ܚܕ ܡܢܕܝ ܩܐ ܒܢܝ̈ ܐܘܡܬܢ، ܘܐܚܢܢ ܗܡܫܐ ܗܡܫܐ ܗܘܝܚ ܒܥܝܢܐ ܕܒܢܝ̈ ܐܘܡܬܢ. ܕܪܡܐ ܪܒܐ ܛܘܠܢ، ܡܝܘܩܪܐ ܡܪܝ ܟܪܡܐ، ܡܕܪܫܬܐ ܕܪܒܝ ܬܪܚܢ، ܕܟܬܘܪ ܡܝܟܘ، ܐܠܒܝ ܓܡܠ. ܗܠܒܬ ܐܢܐ ܐܝܬ ܗܘܐ ܠܢ ܚܕ ܐܘܡܢܝܐ ܝܗܘܐ ܫܡܗ ܓܘܪܝܠ ܫܡܥܘܢ، ܝܗܘܐ ܚܕ ܟܬܒܐ ܪܫܝܐ number one، ܟܐ ܟܬܒ ܗܘܐ ܠܗܘܢ ܐܢܐ ܕܪܡܐ ܩܐ ܕܝܢ. ܘܗܕܝܐ ܚܝܢܐ ܕܠܘܣ ܐܢܓܠܣ ܝܘܢ، ܩܡ ܚܡܫܐ ܫܢ̈ܐ ܐܬܝ ܗܘܐ ܠܝ ܡܢ ܐܬܪܐ ܕܥܝܪܩ. ܬܦܝܩ ܠܝ ܒܡܝܘܩܪܐ ܦܪܝܕܘܢ ܘܘܝܠܝܡ ܘܪܡܙܝܐ ܚܬܝ ܗܪ ܡܢ ܐܬܪܐ ܕܥܝܪܩ. ܐܢܐ ܡܢ ܪܡܙܝܐ ܛܘܠܢ ܕܪܡܐ. ܝܥܢܝ ܛܘܠܚ ܕܪܡܐ ܐܢܐ ܘܐܚܘܢܝ ܓܝܡܝ ܘܪܡܙܝܐ. ܘܗܘ ܫܟܝܪܐ ܫܡܐ ܕܐܠܗܐ، ܘܐܕܝܘܡ ܪܒܐ ܝܘܢ ܚܕܝܐ ܕܬܦܝܩ ܠܝ ܒܦܪܨܘܦܘܟܘܢ ܣܘܕܢܐ، ܘܒܚܝܠܐ ܕܐܠܗܐ ܓܘ ܡܢܬܝܬܐ، ܘܒܣܡܬܐ ܪܒܐ. ܗܘܝܬܘܢ ܪܒܐ ܒܣܝܡܐ، ܐܢ ܕܐܟܝ ܕܐܡܪܝ ܐܝܩܪܐ ܝܠܗ ܩܬܝ ܬܦܩܢ ܒܝܘܟܘܢ، ܬܦܩܢ ܒܟܠܗ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ. ܐܢܐ ܬܪܝ ܫܢ̈ܐ ܩܕܡ ܐܕܝܐ ܚܙܝܬܘܢ ܗܘܐ ܓܘ internet ܛܠܬܐ ܕܬܢܙܪܐ. ܘܪܒܐ ܡܘܚܒܐ ܠܝ، ܘܗܪ ܗܘܐ ܠܝ ܛܒܘܝܐ، ܐܡܪܝ ܚܙܢ ܐܢܝ ܦܪ̈ܨܘܦܐ ܡܢܝ ܝܢܐ، ܐܢܝ ܛܠܢ̈ܐ ܕܐܗܐ ܕܪܡܐ ܡܢܝ ܝܢܐ. ܘܗܪ ܓܘ Facebook ܒܟܬܒܢ ܗܘܐ ܫܡܢ̈ܐ، ܠܐ ܝܗܘܐ ܦܠܛܐ ܫܡܢ̈ܐ. ܘܚܕܟܡܐ ܝܘܡܢ̈ܐ ܩܕܡ ܐܕܝܐ، ܗܠܐ ܟܘܝܐ ܒܠܟܐ ܕܚܕ ܝܪܚܐ ܩܕܡ ܐܕܝܐ، ܚܙܐ ܠܝ ܩܕ ܡܝܩܪܐ ܦܪܝܕ ܡܨܠܘܝܐ ܗܘܐ ܫܟܠܐ ܩܕ ܐܝܬܘܢ ܥܒܕܐ practice ܘܒܬ ܗܘܝ ܠܘܟܘܢ ܚܕܐ ܛܠܬܐ ܚܕܬܐ. ܘܐܢܝ ܫܟܠ̈ܐ ܒܚܙܝܐ ܝܘܢ ܗܘܐ ܘܗܪ ܬܚܡܘܢܢ ܗܘܐ، ܠܙܡ ܩܐ ܕܐܗܐ ܦܪܨܘܦܐ ܟܬܒܢ ܗܠܐ ܚܙܢ ܐܢܝ ܡܢܝ ܝܢܐ، ܐܢܝ ܡܘܕܝ ܛܠܝܬ̈ܐ ܥܒܕܐ ܝܢܐ. ܘܗܕܟܐ ܚܕܟܡܐ ܝܘܡܢ̈ܐ ܗܪ ܗܘܐ ܠܝ ܒܚܙܝܐ ܓܘ Facebook، ܟܬܒ ܠܝ ܩܐ ܡܝܩܪܐ ܦܪܝܕ، ܐܝܬ ܠܝ ܐܝܩܪܐ، ܗܪ ܗܝ ܥܕܢܐ ܓܘܘܒ ܠܗ ܒܟܠ ܚܘܒܐ. ܘܡܢ ܒܬܪ ܗܕܐ ܝܕܥ ܠܝ ܩܕ ܐܢ ܛܠܢ̈ܐ ܕܐܢ ܕܪܡܐ ܕܩܕ ܚܙܝܬܘܢ ܓܘ internet ܗܪ ܝܬܘܢ ܐܚܬܘܢ. ܪܒܐ ܚܕܝ ܠܝ ܕܡܓܕ، ܪܒܐ ܚܕܝ ܠܝ ܡܢ ܣܒܒ ܕܐܟܝ ܐܡܪܝ ܬܪܝ ܫܢ̈ܐ ܗܪ ܗܘܐ ܠܝ ܛܒܘܝܐ ܒܬܪܘܟܘܢ. ܘܗܡܢܘܢ ܩܕ ܒܟܠ ܚܘܒܐ ܘܗܕܐ ܡܫܟܚܢܐ، ܗܕܐ ܨܦܝܝ ܐܢܝ ܛܠܝܬ̈ܐ ܥܒܕܝܬܘܢ، ܘܡܚܙܘܝܐ ܝܘܢ ܗܘܐ ܩܐ ܕܐܢܝ ܚܙܡܢ̈ܢ ܩܕ ܝܢܐ ܠܐܟܐ، ܩܐ ܕܐܢܝ ܚܒܪ̈ܘܬܢ، ܐܡܪܢ ܚܙܝܡܘܢ ܡܘܕܝ ܝܢܐ ܥܒܕܐ ܒܢܝ̈ ܐܘܡܬܢ ܟܠ ܕܘܟܐ، ܩܡܘ ܐܚܢܢ ܠܐ ܝܘܚ ܥܒܕܐ ܗܕܟܐ ܫܘܠܢ̈ܐ؟ ܬܝܡܘܢ ܐܚܢܢ ܕܐܟܐ ܡܢܕܝ ܥܒܕܚ. ܕܘܣܬܢܝܬܐ ܐܚܢܢ ܠܐܟܐ ܐܝܬܠܢ ܡܕܪܫܬܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܩܕ ܝܠܗ ܓܘ ܡܕܝܢܬܐ ܕܟܪܣܢܕܪ، ܘܡܢ ܕܐܢܝ ܝܠܘܦ̈ܐ ܕܡܕܪܫܬܐ ܣܘܪ̈ܝܐ ܝܠ̈ܐ ܣܘܪ̈ܝܐ ܥܒܝܕܚ ܚܕܟܡܐ ܛܠܝܬ̈ܐ ܕܒܝܡܐ، ܦܪ̈ܝܫܐ ܦܪ̈ܝܫܐ ܚܘܪܙܐ ܥܒܝܕܚ. ܐܝܢܐ ܗܕܟܐ ܓܘܪ̈ܐ ܐܢܫ̈ܐ ܗܠ ܐܕܝܐ ܠܐ ܝܢܐ ܥܒܝܕܐ ܚܕ ܡܢܕܝ، ܐܝܢܐ ܐܝܬܠܗܘܢ ܗܘ ܚܘܒܐ. ܘܐܢܐ ܛܠܒ ܠܝ ܡܢ ܡܝܩܪܐ ܦܪܝܕ ܦܣܣܐ، ܩܕ ܐܢܝ ܛܠܝܬ̈ܐ ܕܐܚܬܘܢ ܬܡܐ ܥܒܝܕܝܬܘܢ، ܘܐܦ ܐܚܢܢ ܠܐܟܐ ܚܕ ܡܢܕܝ ܥܒܕܚ، ܡܨܚ ܡܬܚ ܠܗܘܢ ܐܢܝ ܛܠܝܬ̈ܐ ܘܡܚܙܚ ܠܗܘܢ ܩܐ ܟܠ ܥܡܪ̈ܢܐ ܕܡܕܝܢܬܐ ܕܟܪܣܢܕܪ. ܗܘܝܬܘܢ ܒܣܝܡ̈ܐ، ܕܡܓܕ ܐܝܬܠܝ ܐܝܩܪܐ. ܡܝܩܪܐ ܦܪܝܕ، ܒܘܩܪܐ ܩܬܘܟܘܢ. ܡܢ ܐܝܪܢ، ܐܢܐ ܒܝܕܥܝܐ ܝܘܢ ܐܚܬܘܢ ܫܘܪܝܬܘܢ ܡܢ ܐܝܪܢ، ܝܬܘܢ ܗܘܐ ܬܡܐ ܪܒܐ ܥܒܘܕܐ، ܫܢ̈ܐ ܕ70، ܐܢܝ ܛܠܝܬ̈ܐ ܬܡܐ ܥܒܝܕܝܬܘܢ. ܕܐܟܝ، ܡܐܝܟܐ ܐܗܐ ܚܘܒܐ ܩܬܘܟܘܢ؟ ܡܢ ܐܒܗܘܟܘܢ، ܡܢ ܡܢܝ، ܡܐܝܟܐ ܐܗܐ ܪܓܫܬܐ ܗܘܐ ܠܗ ܓܘܘܟܘܢ ܩܕ ܫܘܪܐ ܠܘܟܘܢ ܗܕܟܐ ܫܘܠܢ̈ܐ ܥܒܕܐ؟ ܗܘܝܬ ܒܣܝܡܬܐ ܪܒܐ. ܩܕܡ ܚܕܟܡܐ ܕܩܝܩ̈ܐ ܕܝܚ ܚܩܪܚܢ، ܡܝܩܪܬܐ ܓܢܐ. ܐܦ ܓܢܐ ܚܕ ܐܘܡܢܝܬܐ ܒܣܡܐ ܓܢܐ ܐܢܐ ܡܢ ܡܝܩܪܐ ܦܪܝܕ ܗܡܙܘܡܐ ܝܘܢ ܩܕ ܦܪܝܕ ܐܪܚܝܐ ܠܝܬ ܗܘܐ ܠܗ، ܟܡܐ ܫܠܘܫܐ ܗܘܐ ܩܕ ܐܝܬܠܗ ܝܘܬܪܢܐ، ܐܝܬܠܗ ܚܘܒܐ ܩܐ ܐܘܡܬܐ ܐܬܘܪܝܬܐ، ܫܘܠܢ̈ܐ ܫܦܝܪ̈ܐ ܥܒܕܐ، ܒܣܡܐ ܓܢܐ. ܐܢܐ ܓܢܝ، ܚܕ ܒܣܡܐ ܕܓܢܝ، ܐܫܬܐ ܓܘܪ̈ܢ ܒܝܚ. ܗܕܐ ܬܢܚ ܩܕ ܐܚܢܢ ܩܐ ܦܪ̈ܓܢܐ ܡܘܚܒ̈ܐ، ܣܘܓܘܠ ܬܢܝܢܐ ܩܐ ܕܝܘܟܘܢ ܩܕ ܓܘ ܫܢ̈ܐ ܕ16 ܫܢ̈ܐ ܐܝܕܢ ܙܥܘܪܢ ܗܘܐ، ܗܕܟܐ ܬܙܐ جهل ܝܠܐ ܬܦܩ ܠܝ ܒܛܠܝܬ̈ܐ ܫܦܝܪ̈ܐ ܕܩܕ ܐܠܗܐ ܡܘܢܝܚܐ ܕܪܒܝ ܦܛܪܘܣ ܟܬܒ ܗܘܐ ܠܗܘܢ. ܚܫ ܠܝ ܩܐ ܚܙܝܬܐ ܕܛܠܝܬ̈ܐ، ܚܪܬܐ ܚܘܒܐ ܒܪܐ ܠܗ ܓܘ ܕܝܝ، ܣܒܒ ܫܘܪܟ ܠܝ ܓܘ ܡܕܪܫܬܗ، ܘܠܐ ܥܒܪܗ ܪܘܒܐ ܥܕܢܐ ܩܕ ܗܘܐ ܠܝ ܚܕ ܐܣܟܘܠܝܐ ܪܘܒܐ ܨܦܝܝ ܩܬܗ. ܘܫܘܪܐ ܠܝ ܛܠܝܬ̈ܐ ܚܢܐ ܡܢ ܛܠܢ̈ܐ ܢܗܝܪ̈ܐ ܓܘ ܐܝܪܢ، ܓܘ ܕܗܝ ܥܕܢܐ ܩܕ ܡܪ ܫܡܐ ܗܘܐ ܡܟ ܐܠܗܐ ܡܘܢܝܚܐ ܕܝܘܠܝܘܣ ܣܕܐ، ܡܟ ܥܡܢܘܐܝܠ، ܡܟ ܝܥܩܘܒ، ܚܕ ܕܪܝܐ ܝܠܘܕ̈ܐ ܩܕ ܐܕܝܐ ܫܡܢ̈ܐ ܡܘܫܝܢܐ ܣܢ ܠܐ ܡܕܥܝ ܟܢܐ ܚܕ ܬܪܝ ܡܢܗ ܡܘܢܝܚܐ ܝܢܐ. ܐܢܝ ܛܠܢ̈ܐ ܓܢܒܪ̈ܐ ܗܘܘ ܩܕ ܐܢܐ ܝܗܘܐ ܩܐ ܕܝܝ ܡܟ role model، ܩܕ ܡܢܝܗܝ ܒܝܠܦܢ ܗܘܐ. ܓܘ ܕܐܗܐ ܡܢܕܝ ܪܘܒܐ ܓܠܕܐ ܢܦܠ ܠܝ ܘܚܫܒܬ ܚܘܒܐ ܐܝܬ ܗܘܐ ܠܝ ܒܝܗ. ܐܚܪܢܐ ܛܠܝܬ̈ܐ ܩܕ ܒܟܬܒܐ ܗܘܐ ܪܒܝ ܦܛܪܘܣ ܫܘܪܐ ܠܗ ܛܒܠܐ ܓܘ ܐܝܪܢ، ܗܠ ܡܛܐ ܠܗ ܥܕܢܐ ܩܕ ܡܢ ܐܬܪܐ ܦܠܛ ܠܢ ܐܬܐ ܠܢ ܐܡܪܝܟܐ. ܠܐܟܐ ܕܬܦܩ ܠܝ ܡܢܕܪܫ ܒܪܒܝ ܦܛܪܘܣ ܐܠܗܐ ܡܘܢܝܚܐ ܫܘܪܝܐ، ܚܕ ܓܘܪܒ ܠܢ ܚܕܟܡܐ ܛܠܝܬ̈ܐ ܕܕܒܢ ܛܘܠܐ ܠܢ ܠܐܟܐ. ܡܢ ܒܬܪ ܐܗܐ ܡܘܢܝܚ ܠܗ، ܐܚܪܢܐ ܐܝܐ ܐܬܬ ܐܘܡܢܝܘܬܐ ܓܘ ܚܩܠܐ ܕܬܝܐܬܪܘܢܐ ܫܩܝܠܐ ܠܝ ܦܠܐ ܐܪܘܫܬܐ ܕܝܝ. ܐܣܒܒ ܫܘܪܐ ܠܝ ܐܢܐ ܬܦܩ ܠܝ ܒܛܠܢܬܐ ܢܗܝܪܬܐ ܕܩܕ ܒܚܙܝܐ ܝܬܘܢ ܬܪܬܠܗ ܠܐܟܐ، ܓܢܒܪܬܐ ܕܝܢ ܩܕ ܐܢܐ ܟܐ ܚܫܒܝܢܐ ܡܝܩܪܬܐ ܪܡܙܝܐ ܚܢܢܝܫܘ ܝܠܗ ܚܕ ܛܠܢܬܐ ܪܫܝܬܐ ܓܘ ܐܬܘܪ̈ܝܐ ܓܘ ܕܘܢܝܐ. ܒܠܟܐ ܚܕܟܡܐ ܕܐܢܐ ܡܝܩܪܬܐ ܪܡܙܝܐ ܗܘܝ ܠܢ، ܩܕ ܝܠܗ ܥܠܬܐ ܕܚܩܪܐ ܘܐܝܩܪܐ ܩܬܝ ܩܕ ܐܢܝ ܛܠܢ̈ܐ ܡܟ ܘܝܠܝܡ، ܡܟ ܪܡܙܝ، ܡܟ ܚܕ ܕܪܝܐ ܛܠܢ̈ܐ ܐܚܪܢܐ ܐܕܝܐ ܥܡܢ ܠܐ ܝܢܐ، ܟܣܠܢ ܠܐ ܝܢܐ، ܩܕ ܬܦܩ ܠܝ ܒܝܗ. ܣܒܒ ܗܡܢܬܐ ܕܝܝ ܝܠܗ ܡܝܩܪܬܐ ܓܢܐ، ܩܕ ܚܕ ܒܟܬܐ ܐܢ ܘܪܕܐ ܫܦܝܪܐ ܪܘܒܐ ܠܐ ܗܘܝ ܠܗ، ܒܟܬܐ ܫܦܝܪܬܐ ܠܐ ܡܒܝܢܐ. ܝܥܢܝ ܚܕ ܒܟܬܐ ܠܐ ܫܦܪܢܐ ܡܝܩܪܬܐ ܓܢܐ. ܐܝܬܐ ܗܪ ܒܕܗܝ ܥܕܢܐ، ܕܝܘܟܘܢ ܥܙܝܙ̈ܐ ܬܢܢ ܩܕ ܓܘ ܚܕ movie ܩܕ ܐܚܢܢ ܛܘܠܚ، ܩܕ ܙܘܕܐ ܡܢ، ܒܬ ܐܢܐ ܓܘ ܛܘܠܢ، ܙܘܕܐ ܡܢ 38 ܫܢ̈ܐ ܩܕܡ ܐܕܝܐ، ܠܐ ܝܠܗ ܦܝܫܐ ܡܘܚܙܝܐ، 16 ܒMarch، ܓܘ ܒܝܬܐ ܕܫܘܬܦܘܬܐ ܕLos Angeles، ܐܝܓܗ ܩܕܡܝܬܐ ܒܬ ܡܚܙܝ ܠܗ. ܐܗܐ ܦܪܬܐ ܩܕ ܐܕܝܐ ܛܒܘܠܘܟ، ܩܕ ܒܚܙܝܐ ܝܬܘܢ ܫܟܠܗ ܕܐ ܡܘܨܠܝܐ ܠܢ ܩܐ ܕܝܘܟܘܢ، ܬܦܩ ܠܘܟܘܢ ܒܝܗ، ܝܠܗ ܬܪܣܐ ܕܘܙ، ܝܠܗ directed by ܒܝܝ، ܐܚܘܢܢ ܣܘܓܘܠ ܒܐܘܡܬܐ، ܟܘܪ ܐܦܣܩܘܦܐ ܓܝܘܪܓܝܣ ܒܕܪܫܘ، ܪܒܝ ܩܫܐ ܓܝܘܪܓܝܣ ܒܕܪܫܘ، direct ܥܒܕܘ ܝܠܗ، ܘܐܚܢܢ ܓܘܗ ܛܒܘܠܚ ܟܠܢ. ܗܪ ܒܕܗܝ ܥܕܢܐ ܩܕ ܡܢ ܩܕܡ ܐܗܐ ܛܠܬܐ ܛܠܢܝ، ܚܕ ܛܠܬܐ ܙܥܘܪܬܐ ܡܢ ܩܕܡ ܥܕܢܐ ܦܪܚ ܠܗ ܒܫܡܐ ܕRomeo Juliet ܝܠܗ، ܚܕ ܕܟܪܐ ܙܥܘܪܐ ܡܢ ܕܗܝ، ܚܪܬܐ ܬܪܣܐ ܕܘܙ ܛܠܢ، ܩܕ 7 ܒApril ܕܐܬܝܢܝ ܥܠ ܐܝܬܘܬܐ. ܚܙܐ ܠܘܟܘܢ ܡܪܝ، ܐܢ ܐܚܢܢ ܗܡܙܡܚ ܩܕ ܚܙܚ ܠܗ. ܪܝܫ ܥܘܡܪܝܐ. ܡܪܝ ܡܝܩܪܬܐ ܓܢܐ، ܐܚܢܢ ܠܐ ܗܡܙܡܚ، ܐܚܢܢ ܗܝܟ ܐܢܫܐ ܩܡ ܕܝܢ ܠܐ ܡܣܬܪܚ ܠܗ. ܠܐ، ܗܡܙܡܘܢ، ܗܡܙܡܘܢ. ܐܢ ܚܘܪܙܢ ܕܐܗܐ ܗܘܐ ܪܒܐ ܝܪܝܟܐ، ܐܝܬ ܠܝ ܐܝܩܪܐ ܡܘ ܒܛܘܝܐ، ܒܬ ܥܒܕܚ ܠܗ ܚܕܟܡܐ ܣܗܡܐ. ܗܘܝܬܘܢ ܒܣܝܡ̈ܐ ܩܐ ܚܘܒܘܟܘܢ. ܠܐ ܒܚܪܝܫܚ ܡܡܪܚ ܠܗ، ܒܬ ܡܪܝܬܐ، ܠܐ، ܠܐ، ܠܐ ܡܡܪܝܬܘܢ ܠܗ، ܠܐ، ܠܐ، ܐܝܬ ܠܝ ܐܝܩܪܐ ܡܝܩܪܐ ܘܝܠܝܡ. ܡܝܩܪܐ ܘܝܠܝܡ، ܟܣܠܘܟܘܢ ܕܐܟܝ ܐܬܐ ܠܗ ܐܝܐ ܐܘܡܢܘܬܐ، ܡܐܝܟܐ ܐܝܐ ܚܘܒܐ ܩܬܘܟܘܢ؟ ܐܗܐ ܚܘܒܐ ܝܗܘܐ ܓܘ ܕܡܢ. ܐܚܢܢ ܐܬܘܪ̈ܝܐ ܟܠ ܐܢܐ ܡܢܕܝ ܓܘ ܕܡܢ ܝܠܗ. ܐܚܢܢ ܐܬܘܪ̈ܝܐ ܓܘ ܕܡܢ. ܐܚܢܢ ܡܢ ܙܥܘܪܘܬܝ ܐܢܐ ܚܘܫܝ ܐܬܝܐ ܗܘܐ، ܐܬ ܛܠܢ ܗܘܐ، ܪܩܕܢ ܗܘܐ، ܪܒܐ ܫܠܘܚ ܗܘܐ. ܘܗܪ ܓܠܘܣ ܠܝ. ܗܪ ܒܕܗܝ ܓܠܘܣܬܐ ܦܠ ܓܘ ܚܕ ܕܣܬܐ، ܕܣܬܐ ܡܕܒܪܝ ܠܝ ܗܘܐ، ܐܝܟ ܪܒܐ ܕܣܬܐ ܚܝܠܢܬܐ ܗܘܐ، ܘܢܝܫܘ ܐܗܐ ܝܗܘܐ ܩܡ ܡܕܥܪ ܗܘܐ ܣܘܪܝܘܬܐ ܓܘ ܐܝܪܢ. ܣܡܐ ܝܕܥܝ ܗܘܐ. ܐܝܟܐ ܐܙܠ ܟܠ ܐܬܪ̈ܘܬܐ ܕܐܝܐ ܐܝܪܢ، ܕܝܬܐ، ܐܙܠܚ ܗܘܐ ܩܐ ܡܕܥܚ ܗܘܐ ܠܗܘܢ ܡܢܝ ܝܢܐ ܣܘܪ̈ܝܐ، ܪܩܕܐ ܡܚܙܚ ܗܘܐ ܠܗܘܢ. ܘܬܢܝ ܐܢܐ ܡܢܝ ܝܢܐ؟ ܐܫܘܪܝ ܝܢܐ، ܠܐ ܝܢܐ ܩܘܪܕܐ، ܐܫܘܪܝ. ܐܫܘܪܝܐ. إجازة ܗܒܠܘܢ ܩܐ ܕܝܝ ܦܣܣܐ، ܐܢܐ ܚܕ ܩܘܠܐ ܡܙܝܕܢ، ܘܝܠܝܡ ܚܕ ܪܒܝ ܪܚܕܐ، ܝܥܢܝ ܟܡܐ ܠܘܟܘܐ ܪܚܕܐ. ܣܒܒ ܐܢܐ ܩܐ ܘܝܠܝܡ ܓܘܝܪܢ ܟܕ ܝܘܢ ܡܘܕܝ ܝܠܗ، ܡܢ ܩܘܪܒܐ ܚܙܝܢ ܫܘܠܢ̈ܐ ܫܦܝܪ̈ܐ، ܐܝܬ ܗܘܐ ܠܗ group ܩܕ ܡܢܗ ܟܐ ܪܩܕܝ ܗܘܘ ܟܡܐ ܠܘܟܘܐ ܠܗܘܢ ܪܚܕܐ ܐܬܘܪܝܐ. ܐܕܝܐ ܡܢ ܩܘܪܕܝܐ ܫܘܠܐ ܠܝܬ ܠܝ، ܝܥܢܝ ܠܐ ܡܕܟ ܩܘܪܕܝܐ ܒܓܪܫܐ ܝܠܗ ܓܘ ܐܪܥܐ. ܡܘܚܐ ܕܝܢ ܚܠܐ. ܩܘܪܕܝܐ، ܩܘܪܕܝܐ، ܩܘܪܕܝܐ ܡܐ ܝܢܐ، ܐܬܘܪܝܐ ܐܚܢܢ. ܐܢܝ ܚܕ ܡܦܠܫ ܠܢ. Pardon، ܡܝܩܪܬܐ. ܪܒܐ ܚܘܒܢ ܝܬܘܢ، ܗܘܝܬܘܢ ܪܒܐ ܒܣܝܡܐ ܕܡܓܕ. ܡܝܩܪܐ ܘܝܠܝܡ، ܪܒܐ ܢܚܘܦܢܐ ܝܬܘܢ ܡܒܝܘܢܐ ܝܠܗ. ܗܪ ܠܝܬ ܒܥܝܐ ܐܡܪܬ ܩܕ ܝܘܬ ܡܘܠܦܐ ܪܩܕܐ. ܐܝܬܠܘܟܘܢ ܦܝܫܐ ܨܘܪ̈ܝܬܐ ܝܢ video ܡܢ ܕܐܢܝ ܚܘܪܙܐ ܕܩܕ ܩܡܬܐ ܥܒܝܕܐ ܝܬܘܢ، ܝܢ ܟܠ ܡܢܕܝ ܬܠܝܩܐ ܝܠܗ؟ ܦܝܫܐ ܝܢܐ ܓܘ ܐܝܪܢ، ܒܚܘܪܙܐ ܕܝܢ ܟܠ ܪܩܕܐ ܗܘܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܘܠܐ ܡܨܝ ܠܢ ܦܠܛܚ ܠܗ ܡܢ ܬܡܐ. ܡܢ ܚܕܟܡܐ ܝܠܗ ܡܘܝܐ. ܠܐ. ܐܝܬ ܝܐ ܕܬܝܦܐ ܐܝܬ ܠܝ ܚܕܟܡܐ ܝܐ، ܚܕ group ܐܝܬ ܗܘܐ ܠܝ ܓܢܝ، ܚܕ group ܪܩܕܐ. ܐܝܬ ܠܝ، ܒܠܟܐ ܫܕܪܢ ܩܬܟܝ، ܝܐ، مثلا ܓܘ Facebook. ܐܘܟܝ، ܐܘܟܝ. ܪܒܐ ܡܦܫܡܢܬܐ ܝܠܗ ܩܕ ܫܢ̈ܐ ܕ70، 60، ܠܐ ܝܢܐ ܗܘܝܐ ܗܝ ܥܕܢܐ internet ܘܐܢܝ ܡܢܕܝܢ̈ܐ ܕܩܕ ܝܢܐ ܐܕܝܐ، ܘܪܒܐ ܡܢ ܒܢܝ̈ ܐܘܡܬܢ ܗܪ ܗܘܝܐ ܝܢܐ ܒܥܪܩܐ ܡܢ ܕܐܗܐ ܐܬܪܐ ܠܕܐܗܐ ܐܬܪܐ، ܡܢ ܬܡܐ ܬܡܐ، ܘܡܢܕܝ ܦܝܫܐ ܝܠܗ ܬܠܝܩܐ. ܪܒܐ ܡܦܫܡܢܬܐ ܝܠܗ ܬܫܥܝܬܐ ܕܝܢ، ܩܕ ܐܕܝܐ ܡܚܙܚ ܗܘܐ ܠܗ ܩܐ ܟܠ، ܡܚܙܚ ܗܘܐ ܠܗ ܡܪܕܘܬܢ، ܟܠ ܡܢܕܝ ܦܝܫܐ ܝܠܗ ܬܠܝܩܐ، ܥܠܬܐ ܕܦܫܡܬܐ. ܐܝܢܐ ܕܐܟܝ ܨܦܝܝ ܩܕ ܐܕܝܐ ܐܝܬ internet، ܐܝܬ ܐܢܝ ܐܘܪ̈ܚܬܐ ܫܦܝܪ̈ܐ، ܘܐܕܝܐ ܐܗܐ ܛܠܬܐ ܕܩܕ ܥܒܕܝܬܘܢ ܠܗ، ܗܡܘܢܐ ܝܘܢ ܒܬ ܫܩܠܝܬܘܢ video، ܡܨܠܝܬܘܢ ܠܗ ܟܠ ܕܘܫܬܐ ܘܦܐܫ ܓܘ ܕܟܘܪܬܢ، ܦܐܫ ܓܘ ܬܫܥܝܬܐ ܕܝܢ، ܩܕ ܐܢ ܐܬܝ ܡܢ ܒܬܪ ܕܝܢ ܚܙܝ. ܕܡܓܕ، ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܫܘܠܐ ܕܥܒܕܘܬܘܢ ܫܦܝܪܐ. ܘܗܡܘܢܐ ܝܘܢ ܐܘܦ ܐܚܢܢ ܒܬ ܚܙܚ ܠܗ، ܘܗܡܘܢܐ ܝܘܢ ܒܠܟܐ ܕܚܕ ܝܘܡܐ ܐܢܬ، ܐܚܬܘܢ ܟܠܘܟܘܢ ܡܘܕܠܐ ܐܬܝܬܘܢ ܠܐܟܐ ܠܐܬܪܐ ܕܪܘܣܝܐ، ܘܡܚܙܝܬܘܢ ܚܕܟܡܐ ܛܠܝܬ̈ܐ ܫܦܝܪ̈ܐ، ܘܐܚܢܢ ܩܒܠܚ ܒܘܣܡܐ ܘܝܘܬܪܢܐ. ܐܕܝܐ ܚܕ مقارنة ܡܢܘܟܘܢ ܡܝܩܪܬܐ ܓܢ. ܚܕ مقارنة. ܐܝ ܚܘܒܐ ܕܝܟܝ ܩܐ ܐܘܡܬܐ ܐܬܘܪܝܬܐ، ܐܢܝ ܫܘܠܢ̈ܐ ܫܦܝܪ̈ܐ ܩܕ ܥܒܕܬ. ܒܥܝܢ ܚܙܢ ܣܦܪܬܐ ܕܝܟܝ ܡܢ ܐܬܘܪ̈ܝܐ ܬܡܐ ܪܘܣܝܐ، ܡܘ ܝܠܗ، ܩܒܘܠܐ ܝܢܐ ܒܫܝܢܐ، ܡܚܘܒܐ ܝܢܐ؟ ܕܐܟܝ ܕܐܡܝܪܗ ܡܝܩܪܐ ܘܝܠܝܡ، ܝܠܗ ܓܘ ܕܡܢ ܟܠ ܡܢܕܝ، ܝܠܗ ܓܘ ܘܪܝܕܢ، ܝܠܗ ܚܕ ܡܪܥܐ، ܘܒܣܝܡܐ ܪܒܐ ܩܐ ܕܐܗܐ ܒܘܩܪܐ ܡܝܩܪܐ ܦܪܝܕ. ܩܒܘܠܐ ܝܢܐ، ܟܠ ܠܐ، ܐܝܢܐ ܣܗܡܐ ܙܘܕܐ ܩܒܘܠܐ ܝܢܐ. ܐܚܪܢܐ، ܓܘ ܟܠ ܐܬܪ̈ܘܬܐ ܗܪ ܗܘ ܡܢܕܝ ܝܠܗ، ܗܪ ܗܝ ܩܨܬ ܝܠܗ، ܐܚܢܢ ܒܬܠܩܐ ܝܘܚ. ܒܐܬܝܐ ܝܘܚ ܓܘ ܓܠܘܬܐ، ܓܘ ܡܠܬܐ ܢܘܟܪܝܐ، ܠܫܢܢ ܡܢܫܘܝܐ ܝܘܚ ܘܡܪܕܘܬܢ ܡܢܫܘܝܐ ܝܘܚ. ܐܝܢܐ ܣܗܡܐ ܙܘܕܐ، ܚܕܟܡܐ ܚܩܪܢ ܐܬܘܪ̈ܝܐ ܕܪܘܣܝܐ، ܣܗܡܐ ܙܘܕܐ ܦܝܫܐ ܝܘܚ، ܣܗܡܐ ܙܘܕܐ ܗܝ ܐܘܡܬܢܝܘܬܐ ܐܝܬ، ܣܗܡܐ ܙܘܕܐ ܗܘ ܪܘܚܐ ܐܝܬ. ܐܦܢ ܕܒܠܟܐ ܕܦܠܓܐ ܠܐ ܝܢܐ، ܠܐ ܝܕܥܝ ܠܫܢܐ. ܐܝܢܐ ܗܘ ܪܘܚܐ ܐܝܬ ܗܠܐ ܓܘ ܘܪܝܕܐ. ܘܗܡܘܢܐ ܝܘܢ ܩܕ ܒܬ ܦܐܫ. ܡܢ ܣܒܒ ܐܗܐ ܪܘܚܐ ܕܝܢ ܪܒܐ ܚܝܠܢܐ ܝܠܗ. Thank you. ܒܣܝܡܐ. ܐܕܝܐ ܐܝܬܠܝ ܚܕܟܡܐ ܒܘܩܪ̈ܐ ܒܘܬ ܕܐܢܝ ܛܠܝܬ̈ܐ ܕܩܕ ܥܒܝܕܝܬܘܢ. ܩܐ ܛܘܦܣܐ ܬܡܠ ܒܚܙܝܐ ܝܘܢ ܗܘܐ ܪܒܐ ܫܦܝܪܬܐ، ܪܒܐ ܡܘܚܒܐ ܠܝ ܛܠܬܐ، ܐܠܡܣ ܘܚܒܪ̈ܝܬܘܗ. ܡܝܩܪܬܐ ܪܡܙܝܐ، ܚܝܬ. ܐܢܝ ܒܚܝܠܐ ܡܘܫܟܚܚ ܒܗ. ܝܥܢܝ ܢܩܒ̈ܐ ܠܐ ܝܢܐ ܫܪܘܟܐ ܥܡܢ، ܐܢܝ ܒܚܝܠܐ ܡܘܫܟܚ ܠܢ. ܐܬܐ ܠܗܘܢ ܛܠܘܠܐ. ܪܒܐ ܫܦܝܪܐ، ܪܒܐ ܫܛܪܢܐ، ܒܘܩܝܬܐ. ܕܐܟܝ ܐܬܐ ܠܗ ܐܗܐ ܬܚܡܢܬܐ، ܡܐܝܟܐ ܫܩܝܠܐ ܠܘܟܘܢ ܐܗܐ ܬܚܡܢܬܐ، ܘܕܐܟܝ ܗܘܐ ܠܗ ܩܕ ܐܗܐ ܫܦܝܪܬܐ ܕܪܡܐ ܥܒܝܕܐ ܠܘܟܘܢ؟ ܒܠܐ ܐܚܢܢ ܗܡܙܘܡܐ ܝܘܚ ܗܘܐ ܐܢܐ ܡܢ ܡܝܩܪܬܐ ܪܡܙܝܐ ܩܕ ܐܗܐ ܩܨܬ ܟܬܒܢܗ، ܩܕ ܛܠܚ ܠܗ ܩܕ ܐܚܢܢ ܐܬܝܬ ܠܗ ܚܒܪ̈ܝܬܐ ܒܐܬܝܐ ܝܢܐ ܟܣܠܟܝ، ܘܩܒܐ ܒܫܬܝܬܘܢ، ܘܐܚܟܝ ܚܕ ܐܚܘܢܐ ܪܒܐ ܦܬܢܐ ܐܝܬ ܗܘܐ ܠܗ. ܝܥܢܝ ܟܘܡܐ ܕܥܒܕܚ ܩܕ ܦܠܛ ܗܘܐ ܠܐ ܝܠܗ ܦܠܛܐ. ܩܕ ܐܚܢܢ ܡܨܚ ܗܘܐ ܪܗܬ ܗܡܙܡܚ ܗܘܐ. ܢܩܒ̈ܐ. ܐܗܐ ܦܬܢܐ ܠܐ ܝܗܘܐ ܦܠܛܐ. ܪܒܐ ܣܘܕܢܬܐ ܦܠܛ ܠܗ، ܠܐ ܡܐ ܒܣܦܪܐ ܕܚܕ ܫܦܝܪܬܐ ܦܠܛܢܝ، ܗܘܝ ܒܣܝܡܐ ܪܡܙܝ، ܩܕ ܪܒܐ ܫܦܝܪܐ ܛܘܒܠ ܠܗ ܓܘܗ. ܐܢܐ ܕܚܕ ܡܝܩܪܐ ܘܝܠܝܡ، ܡܘܕܝ ܗܘܐ ܗܘܝܐ ܫܘܫܢ ܝܘ ܣܘܪܝܐ. ܣܘܪܝܐ. ܐܢܐ ܒܚܫܒܢ ܗܘܝ ܫܘܫܢ. ܫܘܫܢ ܐܢܐ ܗܘܐ ܣܘܪܝܐ، ܡܢܕܝ ܘܝܠܝܡ ܝܗܘܐ. ܪܡܙܝ ܒܐܠܡܣ، ܪܡܙܝ، ܪܡ ܐܠܡܣ. ܐܢܐ ܐܠܡܣ. ܐܠܡܣ. ܐܝܬܐ، ܐܗܐ ܩܨܬ ܗܘܡܙܡܐ ܠܢ، ܣܒܒ ܚܕ ܡܢܕܝ ܬܢܘܟܘܢ، ܟܡܐ ܕܓܪܘܒܚ ܐܚܢܢ ܢܩܒ̈ܐ ܕܝܢ ܐܬܝ ܫܪܝܟܝ ܥܡܢ، ܠܝܬ. ܫܡܢ ܬܢܢ، ܠܝܬܢ ܠܐ ܝܢܐ ܒܐܬܝܐ، ܠܐ ܡܘܕܐ ܡܢ ܒܬܪ ܕܝܢ، ܚܕ ܕܣܬܐ ܐܚܪܬܐ، ܚܕ group ܐܚܪܬܐ ܒܬ ܗܘܝܢܝ ܐܗܐ ܡܢܕܝ، ܐܬܐ ܫܩܠܐ ܠܗ ܡܪܚܛܐ ܠܗ ܠܐ ܩܕܡܝܐ. ܒܚܙܝܐ ܝܬܘܢ ܓܘ ܕܐܝܐ ܙܡܪܬܐ ܓܘ ܕܐܢܝ ܫܢ̈ܐ، ܡܚܙܘܝܐ ܝܠܗ ܡܐܟ ܕܝܢ ܥܒܝܪܐ ܒܫ، ܡܐܟ ܕܝܢ ܠܐ ܕܝܘܟܘܢ، ܐܚܬܘܢ ܓܝܠ ܝܬܘܢ. ܩܕ ܡܐܟ ܕܝܝ. ܪܡܙܝܐ ܫܘܪܝ ܠܗ ܦܠܫܐ ܡܢܝ. ܡܐܟ ܕܝܝ ܩܕ ܫܢ̈ܐ ܥܒܪܐ ܝܢܐ ܣܦܪ ܐܢܐ ܠܒܝ ܒܛܠܒܐ ܝܠܗ ܚܕ ܝܠܐ ܓܝܠܬܐ، ܐܗܐ ܐܬܐ ܫܩܠ ܠܗ ܡܢܝ، ܩܕ ܐܢܐ ܒܙܡܪܢ ܒܣܘܕܐ، ܩܕ ܡܪܚܛ ܠܗ ܠܐ ܩܕܡܝܐ ܣܒܒ ܐܚܢܢ ܠܝܬܢ ܥܕܢܐ ܩܐ ܕܝܝ ܡܕܪ ܒܪܐ. ܡܫܡܘܥܐ ܝܬܘܢ، ܐܝܢܐ ܟܡܐ ܕܚܝܠܐ ܐܝܬܠܢ، ܟܡܐ ܕܐܡܨܚ، ܐܗܐ ܐܬܐ ܡܪܚܛܚ ܠܗ ܠܐ ܩܕܡܝܐ، ܟܡܐ ܕܡܐܟ ܕܝܘܟܘܢ ܡܘܚܒ̈ܐ ܣܘܓܘܠܐ، ܟܡܐ ܕܡܐܟ ܦܪܝܕ ܕܘܡܐ ܥܙܝܙܐ، ܩܕ ܝܬܝܒܐ ܝܠܗ ܗܝܟ ܐܢܫܐ ܠܐ ܝܠܗ ܒܚܙܝܘܗ، ܩܕ ܐܗܐ ܚܘܒܐ ܒܣܝܪܐ ܒܠ ܕܝܢ ܒܠ ܕܝܟܝ. ܐܢܬ ܓܘ ܪܘܣܝܐ ܐܚܢܢ ܠܐܟܐ، ܦܪܝܕ ܝܬܝܒܐ ܝܠܗ ܬܡܐ، ܓܘ ܕܗܝ ܐܘܬܓܐ ܕܦܪܡܢ ܡܢܐ ܡܐܟ engineer، ܡܪܝ ܐܠܦ ܒܣܝܡܐ ܕܡܓܕ ܦܪܝܕ. Thank you. ܕܡܓܕ ܪܒܐ ܟܫܝܪܐ، ܪܒܐ ܐܘܡܬܢܝܐ، ܘܠܐ ܩܠܘ ܦܠܛܐ ܝܠܗ، ܠܐ ܫܟܠܘ ܦܠܛܐ ܝܠܗ. ܐܝܢܐ ܟܠ ܐܗܐ ܚܘܪܙܐ ܒܐܬܝܐ ܝܠܗ ܥܠ ܐܝܬܘܬܐ، ܒܣܝܡܐ ܪܒܐ ܡܝܩܪܐ ܦܪܝܕ، ܐܝܬܠܝ ܐܝܩܪܐ ܘܫܘܗܪܐ ܕܡܓܕ. ܘܐܢܐ ܪܒܐ ܒܢܚܦܢ ܗܘܐ، ܐܝܡܢ ܦܪܝܕ ܩܬܝ ܐܡܝܪܗ ܒܬ ܗܘܢ ܗܝܪܢܐ ܩܬܟܝ ܠܐ ܬܚܡܢ، ܐܝܡܢ ܠܙܡ ܠܗ ܡܘܕܝ ܦܩܥܬܐ ܕܒܥܝܬ ܐܢܐ ܒܬ ܥܒܕܢ ܠܗܘܢ. ܪܒܐ ܢܚܦ ܠܝ، ܐܡܪܢ ܕܐܟܝ ܐܢܐ ܩܐ ܕܝܘܟ ܙܚܡܬ ܓܪܫܬ ܡܝܢ ܡܬܝܒܢܘܟ ܬܢܝܢ ܬܐ ܚܘܪܙܝ record ܥܒܕ ܠܗܘܢ، ܠܐ ܗܘܝܐ ܗܕܟܐ. ܠܐ، ܓܢܗ ܐܬܐ ܠܗ، ܓܢܗ ܐܡܝܪܗ ܐܢܐ ܒܬ ܥܒܕܢ ܟܠ ܡܢܕܝ، ܠܐ ܬܚܡܢܬ. ܕܡܓܕ ܐܝܬܠܝ ܐܝܩܪܐ، ܗܕܟܐ ܦܪܨܘܦܐ ܐܢ ܗܘܝ ܠܢ ܐܘܡܬܐ ܕܝܢ ܠܐ ܬܠܩܐ. ܕܡܓܕ ܐܘܡܬܐ ܕܝܢ ܠܐ ܬܠܩܐ. ܘܗܕܟܐ ܡܐܟ ܕܝܘܟܘܢ ܐܘܡܢ̈ܐ، ܡܐܟ ܕܐܢܝ ܐܚܪ̈ܢܐ ܐܘܡܢ̈ܐ ܕܩܕ ܐܝܬܠܢ، ܙܡܪ̈ܐ، ܙܡܪ̈ܝܬܐ، ܪ̈ܒܝܐ، ܡܠܦܢ̈ܐ ܕܠܫܢܐ. ܗܠ ܕܗܝ ܥܕܢܐ ܕܗܘ ܘܪܝܕܐ ܐܝܬܢ ܓܘܢ، ܗܘ ܕܡܢ ܪܚܪܘܚܐ ܝܠܗ، ܐܘܡܬܐ ܕܝܢ ܠܐ ܬܠܩܐ. ܚܕ ܚܕ ܓܗܐ ܪܒܐ ܒܫܡܐ ܝܘܚ، ܐܡܪܚ ܩܐ ܡܢܝ ܥܒܕܚ، ܠܙܡ ܠܐ ܝܠܗ ܩܐ ܟܠ ܐܢܫܐ، ܐܝܕܐ ܓܪܫܚ ܡܢ ܕܐܢܝ ܫܘܠܢ̈ܐ ܕܥܒܕܐ ܝܘܚ، ܐܝܢܐ ܗܡܕܢ ܒܚܙܝܐ ܝܘܚ ܩܕ ܐܝܬܢ ܨܦܝܝ ܫܘܠܢ̈ܐ، ܗܡܘܢܐ ܝܘܚ ܩܕ ܗܠܐ ܠܙܡ ܝܠܗ ܩܕ ܚܕ ܡܢܕܝ ܥܒܕܚ. ܗܕܝܐ ܦܣܣܐ ܒܛܠܒܢ ܐܢܐ ܡܢܘܟܘܢ ܩܕ ܡܝܩܪܬܐ ܪܡܙܝܐ ܒܘܬ ܓܢܗ ܗܡܙܡܐ. ܐܢܐ ܒܥܝܢ ܗܘܐ ܛܠܒܢ ܗܘܐ، ܒܣܝܡܐ ܡܝܩܪܐ ܦܪܝܕ. ܦܩܕܘܢ ܡܝܩܪܬܐ ܪܡܙܝܐ. ܒܣܝܡܬܐ ܪܒܐ ܥܙܝܙܬܐ ܓܢܐ، ܚܕ ܐܝܩܪܐ ܝܠܗ ܡܓܕ ܩܐ ܕܝܝ ܩܕ ܬܦܩܢܐ ܒܦܪܨܘܦܘܟܘܢ through the internet، ܘܐܝܬܠܝ ܗܝܒܝ ܩܕ ܗܡܫܐ ܗܘܝܬܘܢ ܡܢܬܝܢ̈ܐ ܓܘ ܚܝܘܬܘܟܘܢ. ܗܠܒܬ ܐܢܐ ܝܘܢ ܪܡܙܝܐ ܢܝܩܕܝܡܘܣ ܚܢܢܝܫܘܥ، ܒܪܝܬܐ ܕܒܓܕܕ، ܥܝܪܩ. ܡܢ ܐܬܪܐ ܕܒܝܬ ܢܗܪܝܢ ܝܘܢ. ܐܢܐ ܕܡܓܕ ܡܢ ܙܥܘܪܘܬܝ ܥܒܝܪܬܐ ܝܘܢ ܓܘ ܕܐܗܐ ܚܩܠܐ. ܐܝܟ ܚܫܒܬ ܒܪܝܬܐ ܝܘܢ ܒܝܕ ܐܗܐ ܡܢܕܝ. ܗܠܒܬ ܓܘܪܘܣܬܐ ܝܘܢ ܓܘ ܚܕ ܒܝܬܐ ܐܘܡܢܝܐ، ܓܘ ܚܕ ܒܝܬܐ ܐܝܬܢܝܐ. ܝܡܝ ܚܘܫܝ ܐܬܝܐ ܗܘܐ ܠܕܐܢܝ ܫܘܠܢ̈ܐ. ܐܠܗܐ ܡܢܚ ܡܝܬܘܟܘܢ. ܘܬܡܢܝܐ ܐܚܘܢܘ̈ܬܐ ܐܝܬ ܗܘܐ ܠܝ ܘܬܠܬܐ ܚܬܘ̈ܬܐ ܝܘܚ ܗܘܐ، 11 ܝܘܚ ܗܘܐ. ܪܒܐ ܝܘܚ ܗܘܐ ܓܢܐ ܥܙܝܙܬܐ، ܐܝܬܪ ܒܝܠ ܕܐܢܝ ܗܝܟ ܒܒܝ ܝܡܝ ܘܐܝܬ ܗܘܐ ܠܢ ܣܒ̈ܐ ܣܒܝ̈ܬܐ ܡܠܝܐ ܝܗܘܐ ܒܝܬܢ. ܝܥܢܝ ܚܕ team ܐܝܬ ܗܘܐ ܠܢ ܕܪܡܐ. ܘܗܠܒܬ ܟܠ ܚܕ ܡܢܢ ܐܝܬ ܗܘܐ ܠܗ ܚܒܪ̈ܘܬܐ ܚܒܪ̈ܝܬܐ، ܗܪ ܐܢܝ ܝܗܘܐ ܕܪܡܐ. ܡܢ ܕܐܢܝ ܫܘܪܐ ܠܢ ܛܒܘܪܐ ܕܪܡܐ ܡܢܢ ܐܠܢ. ܚܪܬܐ ܐܝܬ ܗܘܐ ܠܢ ܚܕ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ ܓܘ ܒܓܕܕ ܥܝܪܩ. ܕܪܡܐ ܩܕܡܝܬܐ ܐܢܐ ܛܘܒܠܬܢ ܗܘܐ ܝܗܘܐ ܡܢ ܐܚܘܢܝ ܬܝܕܐ ܢܝܩܕܝܡܘܣ ܚܢܢܝܫܘܥ. ܛܘܒܠ ܗܘܐ ܠܝ ܡܢܗ ܚܕ ܕܪܡܐ ܪܒܐ ܫܦܝܪܬܐ ܝܗܘܐ، ܫܢܝ ܝܗܘܐ تقريبا 19 ܫܢ̈ܐ. ܐܝܬܪ ܛܘܠܐ ܠܝ ܐܝ دراما ܘܠܐ ܡܢܫܝܢ ܫܡܝ ܡܘܬܒܐ ܝܗܘܐ ܫܪܒܬ. ܗܕܟܐ ܕܒܒܝ ܒܥܝ ܗܘܐ ܠܝ ܫܡܝ ܫܪܒܬ ܝܗܘܐ. ܘܡܢ ܬܡܐ ܣܡܝ ܝܥܩܘ، ܗܠܒܬ ܟܠܘܟܘܢ ܝܕܥܝܬܘܢ ܝܠܗ ܣܡܝ ܝܥܩܘ، ܚܩܪܐ ܘܐܝܩܪܐ ܩܬܗ. ܛܘܠܬܐ ܝܘܢ ܡܢܗ، ܐܝ ܥܕܢܐ ܩܡ ܚܙܐ ܠܝ ܪܒܐ، ܝܥܢܝ ܐܡܝܪܗ ܩܐ ܐܚܘܢܝ ܦܝܕܐ ܐܝܐ ܕܘܠܗ ܛܠܢܬܐ ܐܢܫܐ ܡܝܠܗ ܛܠܐ ܡܢܢ. So ܡܢ ܬܡܐ ܫܘܪܐ ܠܝ ܛܘܠܐ ܡܢ ܣܡܝ ܝܥܩܘ، ܬܝܬܐ ܢܝܩܕܝܡܘܣ، ܐܢܕܪܐ ܢܡܪܘܕ، ܘܐܒܝ ܣܪܓܝܣ، ܝܥܩܘ ܓܡܢܝ، ܘܗܡܫܐ ܟܬܒܢ ܝܗܘܐ ܡܝܩܪܐ ܓܒܪܝܐܝܠ ܫܡܥܘܢ ܘܪܒܝ ܝܘܣܦ ܟܢܘܢ، ܐܘܢܝ ܓܘ ܫܝܟܓܘ ܝܠܗ. ܘܫܘܪܝܬܢ ܛܘܠܐ ܐܚܪܢܐ ܡܢ ܬܡܐ، ܘܗܡܫܐ role ܕܝܝ ܝܗܒܢܐ role ܝܥܢܝ ܪܒܐ ܓܘܪܐ، ܠܐ ܝܢܐ ܝܗܒܝ ܚܕ role ܙܥܘܪܐ. ܐܝܟ ܕܐܡܝܪܗ ܐܚܘܢܝ ܪܡܙܝ، ܛܘܠ ܗܘܐ ܠܢ ܐܝ دراما ܕܡܝܩܪܐ ܡܪܐ ܕܟܪܡܐ ܡܢ ܐܒܝ ܣܪܓܝܣ، ܛܘܠ ܗܘܐ ܠܝ ܚܕ ܪܗܛܐ ܪܒܐ ܫܦܝܪܐ ܝܗܒܝ ܗܘܐ ܩܐ ܓܘ ܕܗܝ دراما. ܚܪܬܐ ܛܘܠ ܠܢ ܡܢܕܪܫ ܚܕ دراما ܪܒܐ ܝܗܘܐ ܓܘܪܬܐ، المسيح يصلب من جديد، ܡܚܝܬܐ ܕܡܫܝܚܐ ܡܢ ܪܫܐ ܥܠ ܙܩܝܦܐ، ܐܝܢܐ ܒܥܕܢܗ ܚܘܟܡܐ ܕܥܝܪܩ ܠܐ ܩܡ ܝܗܒܠ ܠܢ ܦܣܣܐ ܩܕ ܐܬܝܐ ܗܘܐ ܠܐܝܬܘܬܐ. ܟܘܢ ܐܝܬ ܗܘܐ ܒܝܗ ܗܡ political ܝܗܘܐ، ܗܡ ܪܒܐ ܒܩܝܬܐ ܗܘܐ ܠܐܝܩܪܐ ܕܚܘܟܡܐ ܘܡܢ ܕܐܢܝ ܡܢܕܝܢ̈ܐ. ܐܝܬܪ ܐܝ ܥܕܢܐ ܐܬܐ ܠܗܘܢ general ܦܪܘܒܐ ܥܒܕܚ ܗܘܐ ܠܝܠܐ، ܝܥܢܝ ܐܕ ܠܝܠܐ ܩܐ ܩܘܕܡܐ، ܐܬܐ ܠܗܘܢ ܡܢ ܚܘܟܡܐ ܩܡ ܚܙܝ ܠܗ ܠܐ ܩܡ ܝܗܒܝ ܠܗ ܦܣܣܐ. ܐܡܝܪܗ ܠܐ ܝܗܒܚ ܠܗܘܢ ܦܣܣܐ ܩܕ ܛܠܝܗܐ ܐܝܐ دراما. ܚܘܒ ܛܘܠ ܠܢ ܪܒܐ دراما ܓܘ ܥܝܪܩ ܦܪ̈ܝܫܐ ܦܪ̈ܝܫܐ. ܘܐܝ ܥܕܢܐ ܐܬܐ ܠܢ ܬܐ ܠܐܬܪܐ ܕܓܠܘܬܐ، ܐܢܐ ܘܐܚܘܢܝ ܓܝܡܝ ܘܐܚܘܢܝ ܓܝܓܘ ܫܘܬܐܣ ܗܘܐ ܠܢ ܚܕ ܓܘܕܐ ܐܘܡܢܝܐ ܕܢܡܪܘܕ. ܡܢ ܬܡܐ ܫܘܪܐ ܠܢ ܛܘܠܐ ܡܢܕܪܫ ܡܢ ܐܚܘܢܘ̈ܬܝ ܓܝܡܝ ܘܓܝܓܘ. ܚܪܬܐ ܡܚܝ ܠܗ ܪܘܕܢܐ ܓܘ ܠܘܣ ܐܢܓܠܣ، ܓܢܐ ܪܒܐ ܝܗܘܐ ܚܝܠܢܐ، ܐܚܘܢܘ̈ܬܝ ܥܪܩ ܠܗܘܢ ܡܢܝ. ܐܝ ܥܕܢܐ ܥܪܩ ܠܗܘܢ ܐܚܘܢܘ̈ܬܝ ܡܢܝ، ܡܘܫܟܚ ܠܝ ܚܕ ܐܚܘܢܐ ܒܘܫ ܥܙܝܙܐ، ܦܪܝܕ ܝܘܚܢܐ. ܫܘܬܐܣ ܠܢ ܐܢܐ ܘܦܪܝܕ ܚܕ ܓܘܕܐ ܐܘܡܢܝܐ، Assyrian Star Drama Group، ܟܘܟܒܐ ܕܐܬܘܪ. ܘܫܘܪܐ ܠܢ ܛܘܠܢ ܐܢܐ ܘܦܪܝܕ ܡܘܝܕܠܐ، ܘܐܬܐ ܠܢ، ܬܦܩ ܠܢ ܒܝܬ ܡܝܩܪܐ ܘܝܠܝܡ ܐܘܫܥܢܐ، ܘܐܬܐ ܠܗ ܪܡܙܝ ܚܢܢܝܫܘ، ܘܐܝܬ ܠܢ ܗܠܒܬ ܪܒܐ ܗܕܡ̈ܐ ܓܘ ܕܐܗܐ ܓܘܕܐ. ܘܫܘܪܐ ܠܢ ܐܚܪܢܐ ܛܘܠܐ ܡܢܕܝܢ̈ܐ، ܣܒܒ ܐܗܐ ܡܢܕܝ ܒܪܝܐ ܝܠܗ ܓܘ ܟܝܢܝ. ܐܦܢ ܠܝܬ ܠܝ ܚܕ ܩܢܝܬܐ ܡܢܗ، ܪܒܐ ܓܗ̈ܐ ܝܘܚ ܝܬܝܒܐ ܐܢܐ ܘܦܪܝܕ، ܝܐܡܪ، ܪܡܙܝܐ ܡܘܚ ܛܘܠܐ، ܩܡܝ، ܝܐܡܪ، ܐܢܐ ܡܘ ܛܠܢ ܫܘܠܐ، ܐܗܐ ܓܘܢ ܝܠܗ، ܐܗܐ ܚܘܒܐ ܐܝܬ ܠܝ ܓܘܗ. ܠܐ ܡܨܚ ܫܒܩܚ ܠܗ. ܚܪܬܐ ܛܘܠܐ ܠܢ ܦܪܝܕ ܪܒܐ ܫܦܝܪܐ دراما، ܗܡܫܐ ܐܝܬ ܠܝ ܐܝܩܪܐ ܩܬܗ، ܡܓܕ ܚܕ ܛܠܢܐ ܝܠܗ، ܚܕ ܡܦܩܢܐ ܝܠܗ، ܚܕ ܟܬܒܐ ܝܠܗ، ܝܥܢܝ ܐܢ ܗܘܝ ܗܘܐ ܠܝ ܗܕܝܐ ܚܕ ܟܣܝܬܐ ܡܨܠܝܢ ܗܘܐ ܠܗ ܩܡ ܐܩܠܐ ܕܦܪܝܕ، ܕܡܓܕ ܐܝܩܪܐ ܐܝܬ ܠܝ ܩܬܗ ܩܕ ܐܢܐ ܬܦܩܬܐ ܝܘܢ ܒܝܗ ܘܗܡܫܐ ܝܗܒܝ ܠܗ ܗܝ ܦܪܣܬ ܩܕ ܬܢܐ ܩܐ ܕܝܝ ܪܡܙܝܐ ܒܟܝܦܟ ܝܠܗ ܕܐܟܝ ܛܠܬܢ ܛܘܠ ܐܬܝ. ܗܠܒܬ ܐܢܐ ܚܕ دقيقة ܡܟܠܢ ܪܡܙܝܐ. ܐܢܐ ܟܬܒܢ ܠܗܘܢ dialogue ܩܬܗ، ܐܝܢܐ ܐܝܐ ܡܢܕܝܢ̈ܐ ܐܚܪ̈ܢܐ ܟܘܝܐ ܒܚܪܙܐ، ܡܙܝܘܕܐ، ܡܒܨܘܪܐ، ܐܢܐ ܟܛܠܚܢ. ܐܝܢܐ ܟܝܕܥܝܢܐ ܐܘܚܟܐ ܐܝܬܠܗ ܗܝ ܚܝܠܐ ܓܘܗ، ܗܝ ܚܝܠܐ ܛܘܠܬܐ ܓܘܗ ܐܝܬܢ. ܟܠ ܐܢ dialogue ܟܛܠܐ ܠܗ، ܟܕܝܪܢܝ ܕܘܙ ܥܠ ܕܗܝ ܫܫܠܬܐ ܕܝܝ. ܩܐ ܒܘܬ ܕܐܗܐ ܐܢܐ ܩܠܝ ܠܐ ܦܠܛ. ܝܥܢܝ ܚܢܩܢܐ ܓܢܝ، ܚܢܩܢܐ، ܠܐ ܡܨܐ ܥܒܕ ܓܘ ܐܝܕܐ. ܘܗܠܒܬ ܐܢܐ ܕܐ ܓܘ ܦܝܠܡܐ ܚܕ، ܦܝܠܡܐ ܫܡܗ ܝܗܘܐ ܒܣܡܬܐ ܕܪܝܫܐ، ܚܫ ܗܘܐ ܠܝ ܓܘ ܫܝܟܓܘ، ܛܘܠ ܗܘܐ ܠܝ ܡܢ ܐܒܝ ܣܪܓܝܣ ܘܡܢ ܛܠܢ̈ܐ ܪܒܐ ܐܘܡܢܝ̈ܐ ܓܘ ܫܝܟܓܘ. ܘܗܕܝܐ ܕܐ ܟܝܕܝ ܝܢܐ ܩܐ ܐܘܣܬܪܠܝܐ، ܐܝܬܠܗܘܢ ܚܕ ܦܝܠܡܐ ܓܘ ܐܘܣܬܪܠܝܐ ܘܝܢܐ ܥܒܕܘ، ܫܡܗ ܝܠܗ ܚܝܠܐ ܕܚܘܒܐ. So ܛܠܝܒܐ ܝܢܐ ܡܢܝ ܩܕ ܐܬܢܐ ܐܢܐ ܘܐܚܘܢܝ ܓܝܡܝ ܚܢܢܝܫܘ ܘܐܒܝ ܣܪܓܝܣ. ܗܠܐ ܝܘܢ ܬܚܡܘܢܐ ܒܣ ܕܐܗܐ ܡܣܠܐ، ܠܐ ܝܘܢ ܒܝܕܥܝܐ. ܗܠܒܬ ܐܚܢܢ ܠܐ ܝܘܚ ܒܫܒܩܐ، ܡܪܚ ܐܝܟܐ ܐܙܠܬܢ، ܐܬ ܚܫܬܐ ܚܕ ܡܪܐ ܕܐܙܠܬ ܡܫܟܚܬ ܠܗ ܚܕ ܥܕܢܐ ܓܘ ܐܘܣܬܪܠܝܐ، ܐܚܢܢ ܝܬܒܚ. ܘܗܠܒܬ ܐܢܐ ܥܒܕܢܐ comedy stand، ܥܒܕܢܐ ܗܡܫܐ stand up comedy، ܟܝܕܝ ܠܝ ܐܙܠܢ ܐܪܝܙܘܢܐ، ܣܢ ܗܘܙܝ، ܫܝܟܓܘ، ܐܙܠܢ ܗܠܒܬ ܟܠܗ ܐܢܝ ܚܘܪܝ ܝܢܐ. ܝܥܢܝ ܡܢ ܚܘܒܝ ܥܒܕܢ ܐܗܐ ܡܢܕܝ، ܠܐ charge ܥܒܕܢܐ ܩܐ ܕܡܢܝ ܓܒܐ ܕܟܐܝܕ ܠܝ. ܐܙܢܐ ܝܥܢܝ ܡܢ ܚܘܒܝ، ܡܢ ܡܚܒܢ ܐܗܐ ܫܘܠܐ. ܕܡܓܕ ܝܬܘܢ Assyrian Stars ܘܒܠܒܘܨܐ ܝܬܘܢ ܡܐܟ ܟܘܟܒ̈ܐ، ܕܡܓܕ ܚܝܝܬܘܢ، ܐܝܬܠܝ ܐܝܩܪܐ ܘܒܚܘܠܢ، ܣܒܒ ܐܢܐ ܟܠܗ ܚܝܝ ܒܥܝܬܢ ܐܗܐ ܫܘܠܐ ܥܒܕܢ. ܐܝܡܢ ܙܥܘܪܬܢ ܗܘܐ، ܗܡܫܐ ܟܘܝܢ ܗܘܐ ܒܙܡܪܐ، ܒܪܩܕܐ، ܠܡܕܐ ܡܘܕܝ ܫܘܠܢ ܗܘܐ، ܡܢ ܓܘ ܡܘܕܝ ܓܘܠܐ ܟܠܘܫܢ ܗܘܐ، ܡܬܢ ܗܘܐ ܚܕ ܪܡܐ ܡܢܕܝ ܣܝܩܢ ܗܘܐ ܥܠܘܗ، ܝܥܢܝ ܐܘܐ ܒܝܡܠ، ܐܘܚܟܐ ܫܘܠܢܐ ܟܘܕܢ ܗܘܐ، ܣܒܘܢܝ، ܐܠܗܐ ܡܢܚ ܡܝܬܘܟܘܢ، ܟܐ ܬܢܝ ܗܘܐ، ܐܝܐ ܒܪܬܝ، ܒܬ ܗܘܝܐ ܛܠܬܐ ܕܒܝܡܐ، ܒܬ ܗܘܝܐ ܠܡܕܐ ܡܘܕܝ. ܠܒܠܢܐ ܐܝܛܠܝܐ ܚܘܫܙܐ ܬܡܐ ܩܪܝܐ، ܚܫܒܢܐ ܚܕ ܒܪܬܐ ܕܠܝܬܠܢ. ܐܝܢܐ ܡܢ ܕܐܗܐ ܒܝܡܐ ܒܠܐ ܚܝܐ ܓܢܐ. ܒܣܝܡܐ ܪܒܐ. ܐܕܝܐ ܕܡܓܕ ܪܒܐ ܒܚܕܝܢ ܕܗܘܐ ܠܢ ܐܣܘܪܐ ܥܡܘܟܘܢ، ܐܢܝ ܟܬܝܒ̈ܬܐ ܕܝܘܟܘܢ ܩܕ ܟܬܝܒܐ ܝܬܘܢ، ܐܢܝ ܩܨܬ̈ܐ ܫܦܝܪ̈ܐ ܠܐ ܚܘܝܡܐ ܕܩܕ ܐܝܬܠܘܟܘܢ. ܐܚܢܢ ܕܠܐܟܐ ܥܒܕܚ ܚܕ ܡܢܕܝ، ܐܝܬܢ ܚܕܟܡܐ ܦܪ̈ܨܘܦܐ ܩܕ ܕܐܟܝ ܕܐܡܪܝ ܐܝܬܠܗܘܢ ܐܗܐ ܚܘܒܐ، ܘܟܐ ܡܨܚ ܥܒܕܚ ܐܘܦ ܠܐܟܐ ܕܪܡ ܫܦܝܪܐ، ܟܐ ܡܨܚ ܥܒܕܚ، ܘܪܒܐ ܨܦܝܝ ܚܘܡܝܐ ܝܢܐ ܠܫܢܐ. ܗܡܘܢܐ ܝܘܢ ܩܕ ܒܗܝܪܬܐ ܕܝܘܟܘܢ، ܒܣܢܕܬܐ ܕܝܘܟܘܢ، ܐܗܐ ܫܘܠܐ ܒܬ ܥܒܕܚ ܠܗ. ܘܚܕ ܝܘܡܐ ܐܚܢܘܟܘܢ ܒܬ ܐܬܝܬܘܢ ܠܐܟܐ، ܟܠܢ ܡܘܕܠ ܚܕ ܫܦܝܪܐ ܫܘܠܐ ܥܒܕܚ. ܝܐܠܗ، ܚܝܠܐ ܕܐܠܗܐ، ܥܙܝܙܬܐ. ܡܝܩܪܐ ܪܡܙܝ، ܪܒܐ ܗܩܕܘܢ. ܗܩܕܘܢ ܡܝܩܪܐ ܘܝܠܝܡ. ܡܝܩܪܐ ܘܝܠܝܡ، ܗܡܙܡܢܘܟ ܩܛܥ ܠܝ. ܘܓܪ ܠܐ ܒܥܝܢ ܛܠܢ ܢܩܒܐ. ܡܪܐ ܠܐ ܒܥܝܢ، ܐܢ ܒܟܬܐ ܝܠܗ. ܐܝܢܐ ܪܒܐ ܫܦܝܪܐ. ܪܒܐ ܫܦܝܪܬܐ. ܠܐ ܫܦܝܪܐ. ܫܦܝܪܬܐ. ܫܦܝܪܬܐ. ܐܢܐ ܒܙܢ ܢܩܒܐ، ܐܝ ܡܚܝ. ܓܡܝ ܟܠܝ ܢܦܨܝ. ܡܝܩܪܐ ܪܡܙܝ، ܪܒܐ ܢܚܘܦܢܐ ܕܚܬܝܒܐ ܝܬܘܢ، ܟܠܗ ܗܡܙܘܡܐ ܝܢܐ. ܚܕ ܡܢܕܝ ܐܚܢܘܟܘܢ ܐܡܘܪܘܢ ܒܘܬ ܕܐܢܝ ܫܘܠܢ̈ܐ ܫܦܝܪ̈ܐ ܕܥܒܕܐ ܝܬܘܢ. ܗܡ ܡܢ ܐܝܟ ܕܐܡܝܪ ܗܘܐ ܠܗ ܚܬܝ ܪܡܙܝܐ، ܐܚܢܢ ܝܘܚ ܗܘܐ 11، ما شاء الله، ܡܫܝܢܐ ܕܝܡܝ ܘܒܒܝ ܦܠܝܚܬܐ ܝܗܘܐ. ܓܘ ܕܗܝ محل ܕܐܚܢܢ ܚܝܚ ܗܘܐ، ܗܝܟ ܚܕ ܠܝܬ ܗܘܐ ܠܗ 11 ܫܒܘܩ ܡܢ ܝܡܝ. ܬܡܢܝܐ ܐܘܪ̈ܙܐ ܝܘܚ ܗܘܐ ܘܬܠܬܐ ܒܢܬ̈ܐ، ܐܠܗܐ ܡܢܚ ܠܗ، ܐܠܗܐ ܡܢܚ ܠܗ ܟܠ ܒܝܬܐ. ܐܠܗܐ ܡܢܚ ܠܗ. ܝܡܝ ܗܩܝܐ ܗܘܐ، ܝܡܪܐ ܗܘܐ ܐܢܐ ܒܥܕܢܝ ܕܝܢ ܗܘܐ ܙܥܘܪܬܐ ܛܘܠܬܢ ܗܘܐ ܚܕ دراما، ܛܘܠܬܐ ܗܘܐ دراما ܪܒܐ ܗܠܒܬ، ܚܕ ܡܢ ܕܐܢ دراما ܬܚܪܢ ܗܘܐ ܠܗ، ܝܡܪܐ ܗܘܐ ܠܗ ܫܡܗ ܝܗܘܐ ܦܝܢܟܝ، ܝܥܢܝ ܛܪܨܢܐ ܕܨܘܠܐ. ܚܝܛܢܐ، ܫܡܗ ܦܝܢܟܝ ܝܗܘܐ. ܐܝܬܐ ܐܚܢܢ ܝܡܝ ܪܒܐ ܗܝܪܐ ܗܘܐ ܠܢ ܒܕܐܢܝ ܫܘܠܢ̈ܐ ܕܥܒܕܚ دراما، ܣܒܒ ܝܕܥܬ ܐܚܢܢ ܐܝܟ ܕܐܡܪܝ ܩܐ ܕܝܟܝ ܚܝܚ ܗܘܐ ܓܘ ܚܕ محلة، ܟܠܗ ܝܠ̈ܐ ܕܗܝ محلة ܓܡܥܝ ܗܘܘ ܒܝܢ. ܝܥܢܝ ܐܚܢܢ ܝܘܚ ܗܘܐ ܟܠܝܐ ܪܫ ܛܠܝܢ ܥܒܕܚ ܗܘܐ دراما ܗܡܢܬ. ܐܝܬ ܗܘܐ ܚܕ ܥܘܡܪܐ ܕܡܪܝ ܩܪܕܚ ܚܠܦܐ ܕܚܝܠܗ ܓܘ ܕܗܝ محلة ܕܚܝܚ ܗܘܐ، ܗܠ ܗܕܝܐ ܦܝܫܐ ܝܠܗ ܓܘ ܒܓܕܕ. ܟܠ ܫܢܬܐ ܐܘܐ ܥܘܡܪܐ ܐܚܢܢ ܟܐ ܡܚܚ ܗܘܐ ܠܗ ܫܝܪܐ. ܪܢܓܐ. ܪܢܓܐ ܟܐ ܡܚܚ ܗܘܐ ܠܗ، ܟܐ ܥܒܕܚ ܗܘܐ دراما. ܐܝܬ ܗܘܐ ܠܢ ܚܕ ܩܫܐ ܐܠܗܐ ܡܢܚ ܠܗ ܓܘ ܟܢܕܐ ܡܘܢܝܚ ܠܗ، ܩܫܐ ܬܐܘܡܐ ܐܠܗܐ ܡܢܚ ܠܗ، ܐܠܦܓܐ، ܪܒܐ ܨܦܝܝ ܗܘܐ. ܟܠ ܫܢܬܐ ܟܐ ܓܡܥܚ ܗܘܐ ܙܘܙ̈ܐ ܟܐ ܥܒܕܚ ܗܘܐ دراما، ܐܚܢܢ ܗܪ ܒܝܠܢ ܟܐ ܥܒܕܚ ܗܘܐ ܠܗ دراما، ܟܐ ܓܡܥܚ ܗܘܐ ܐܘܐ ܘܐܘܐ ܥܒܕܚ ܗܘܐ دراما، ܛܠܚ ܗܘܐ، ܐܢ ܙܘܙ̈ܐ ܓܡܥܚ ܗܘܐ ܠܗ ܒܐܙܚ ܗܘܐ ܩܐ ܥܘܡܪܐ، ܡܚܚ ܗܘܐ ܠܗ ܫܝܪܐ. ܘܗܪ ܡܢ ܕܗܝ ܥܕܢܐ، ܝܥܢܝ ܐܝܬ ܗܘܐ ܠܢ ܐܘܐ ܚܘܒܐ ܕدراما، ܚܘܒܐ ܕܗܢܓܘܬܐ، ܣܒܒ ܡܘ ܐܡܪܢ ܠܟܝ ܦܠܝܛܚ ܗܘܐ ܠܝܡܝ، ܝܡܝ ܪܒܐ ܝܗܘܐ ܗܢܟܟܝ، ܣܘܕܘ ܟܐ ܐܬܝ ܗܘܐ ܥܒܕܐ ܗܘܐ ܗܢܓܘܬܐ، ܝܥܢܝ ܨܠܡܢ ܐܝܬ ܗܘܐ ܚܕ ܙܒܢܢܐ ܕܢܝܛܐ ܕܪܘܣܝܐ ܝܗܘܐ، ܐܪܡܢܝܐ ܝܗܘܐ، ܐܬܝܐ ܝܗܘܐ ܠܒܓܕܕ، ܥܪܝܩܐ ܝܗܘܐ ܡܢ ܪܘܣܝܐ، ܟܐ ܙܒܢ ܗܘܐ ܡܠܚܐ ܒܥܪܒܢܐ. ܡܐ ܕܡܚܝ ܗܘܐ ܠܥܪܒܢܐ ܘܟܝܦܐ ܟܐ ܨܘܪ ܗܘܐ ܩܐ ܝܡܝ. ܝܡܝ ܦܠܛܐ ܗܘܐ ܐܡܪܐ ܗܘܐ ܒܒܐ ܩܡ ܨܘܪܬ ܩܐ ܕܝܝ؟ ܐܡܪ ܗܘܐ ܗܝܟ ܚܕ ܠܝܬ ܠܗ 11، ܒܣ ܐܢܬ ܐܝܬ ܠܟܝ 11 ܒܝܨܐ. ܐܝ ܒܬܢܝܬܐ ܒܩܡ ܨܘܪ. ܠܐ، ܓܢܐ، ܝܥܢܝ، ܐܝܬ ܗܕܟܐ ܚܘܒܢ̈ܐ ܝܘܚ ܗܘܝ، ܡܚܒܚ، ܡܚܕܝܚ ܠܗܘܢ ܐܢܫ̈ܐ، ܘܗܘܚ ܫܝܪܐ ܫܡܐ ܕܐܠܗܐ، ܗܠ ܐܕܝܐ ܠܐ ܝܘܚ ܡܘܦܝܫܐ ܠܒܐ ܕܚܕ ܐܢܫܐ، ܗܘܝܚ ܣܢܕܢ̈ܐ ܩܐ ܐܘܡܬܐ، ܩܐ ܥܕܬܐ، ܩܐ ܐܢܫ̈ܐ ܗܝܪܢ̈ܐ. ܗܡܢܬ، ܐܝܬ ܗܘܐ ܕܪ̈ܬܐ ܕܡܣܟܢ̈ܐ ܓܘ ܪܝܢܢ، ܬܡܐ ܝܛܠܚ ܗܘܐ ܕܪܡܐ، ܬܪܝ ܕܪ̈ܬܐ ܕܡܣܟܢ̈ܐ ܐܝܬ ܗܘܐ ܓܘ ܪܝܢܢ، ܚܕ ܣܘܪܝܐ ܝܗܘܐ، ܚܕ ܐܪܡܢܝܐ ܝܗܘܐ. ܝܙܚ ܗܘܐ ܡܢܝܗܝ ܐܢ ܣܒ̈ܐ ܝܗܘܐ، ܐܚܪܢܐ ܟܠܝܗܝ ܫܩܠܚ ܗܘܐ، ܝܥܢܝ ܡܘ ܐܡܪܢ ܠܟܝ، ܫܩܠܚ ܗܘܐ ܚܕܟܡܐ ܡܣܠܐ ܡܢܝܗܝ ܥܒܕܚ ܗܘܐ ܠܗܘܢ ܕܪܡܐ. ܘܗܕܟܐ ܩܕܝܪܢ ܐܬܝ ܗܘܐ ܠܝ ܫܢܬܐ 2013، ܐܚܪܢܐ ܝܕܥ ܠܟܝ ܐܗܘܠ ܕܓܘ ܒܓܕܕ، ܓܘ ܥܝܪܩ، ܚܕܟܡܐ ܠܐ ܣܘܕܢ̈ܐ ܗܘܐ ܠܗܘܢ، ܘܐܢܐ ܗܝܟ ܐܢܫܐ ܠܝܬ ܗܘܐ ܠܝ ܦܝܫܐ، ܐܚܘܢܘ̈ܬܝ ܟܠܗ ܓܘ ܐܡܪܝܟܐ ܝܗܘܐ. ܐܝܬ ܐܬܝ ܗܘܐ ܠܝ ܠܐܬܪܐ ܕܐܡܪܝܟܐ، ܬܦܩ ܠܝ ܒܡܝܩܪܐ ܦܪܝܕ ܘܡܝܩܪܐ ܘܝܠܝܡ ܘܪܡܙܝܐ، ܗܪ ܡܢ ܒܓܕܕ ܝܛܠܚ ܗܘܐ ܡܘܕܠܐ، ܘܚܝܐ ܫܟܝܪܐ ܫܡܐ ܕܐܠܗܐ، ܘܒܦܪܨܘܦܘܟܘܢ ܙܐ ܗܕܝܐ ܬܦܩ ܠܢ، ܐܚܪܢܐ ܡܘ ܓܪܓ ܟܣܝܬܐ ܪܦܢܐ ܓܘ ܗܘܐ، ܐܚܪܢܐ ܡܘ ܒܥܝܢ ܙܘܕܐ ܡܢ ܕܐܝܐ. ܓܢܐ، ܚܕ ܓܗܐ ܒܣܝܡܐ ܪܒܐ. ܐܝܬ ܗܘܐ ܠܢ ܚܕ ܕܪܡܐ ܒܬ ܐܙܠܚ ܗܘܐ ܣܢ ܗܘܙܐ، ܛܠܚ ܗܘܐ ܠܗ ܐܗܐ group ܕܝܢ، ܪܡܙܝ ܠܐ ܝܗܘܐ ܡܢܗ. ܐܝܬ ܗܘܐ ܚܕ ܙܡܪܬܐ ܪܒܐ ܝܗܘܐ ܫܦܝܪܬܐ. ܚܫ ܠܝ ܐܡܪܝ ܩܐ ܝܡܝ، ܙܠܦܐ، ܗܠܐ ܐܝܐ ܙܡܪܬܐ ܒܥܝܢ ܙܡܪܢܗ. ܐܡܝܪܗ ܕܡܘܢ ܫܝܬܘ. ܟܡܐ ܕܗܘܐ ܠܝ ܢܘܝܪܐ ܐܠܗ، ܝܗܒܐ ܠܗ ܙܡܪܬܐ ܩܐ ܙܡܪܢܗ ܓܘ ܕܪܡܐ ܠܐ ܝܠܗ ܝܗܒܐ. ܡܪܗܐ ܕܗܘܐ ܠܝ، ܐܡܪܝ ܩܡܘ ܠܐ ܝܗܒܐ ܙܡܪܬܐ؟ ܐܡܝܪܗ ܐܚܪ ܐܢܬ ܠܐ ܙܡܪܬ ܠܗ ܐܝܟ ܐܢܐ ܙܡܪܢܗ. ܐܢ ܙܡܪܬ ܠܗ ܐܝܟ ܕܝܝ، ܐܡܝܪܗ ܐܢܐ ܒܝܗܒܢܗ. ܐܡܪܝ ܚܘܒ ܕܗܠܐ ܒܙܡܪܢܗ ܐܝܟ ܕܝܗ. ܐܝܬܪ ܒܬܪ ܙܡܝܪܐ ܠܗ، ܙܡܝܪܐ ܠܝ ܐܝܟ ܕܝܗ، ܐܡܝܪܗ ܠܐ، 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 ܒܝܗܒܢܗ ܩܐ ܕܝܗ. ܚܘܫ ܡܘܪܗ ܦܪܝܕ، ܚܕܝܢܝ، ܙܡܪܬ ܠܗ ܓܘ ܕܪܡܐ ܦܪܝܕ. ܗܠܒܬ ܐܢܐ ܟܐ ܬܢܢ ܒܗܘ ܡܝܩܪܬܐ ܓܢܐ، ܩܕ ܐܠܗܐ ܡܘܢܝܚܐ ܕܙܠܦܐ، ܐܚܟܝ ܒܝܬܘܠܐ ܩܕ ܐܘܡܢܝ̈ܐ ܚܪܙܐ. ܝܥܢܝ ܡܫܐܠܠܗ ܓܘ ܒܝܬܘܬܐ ܟܠܗ ܐܘܡܢ̈ܐ ܝܢܐ، ܟܠܗ ܛܠܢܐ ܝܢܐ، ܦܪܝܫܐܝܬ ܓܝܡܝ ܚܢܢܝܫܘ، ܫܡܝܬܘܢ ܒܣܘ، ܓܝܓܘ ܐܪܬܚܐ، ܬܝܕܝ، ܥܘܕܐ، ܟܠܢܝ، ܡܫܐܠܠܗ ܐܚܟܝ ܓܘܒܢܐ، ܐܠܗܐ ܡܙܝܕ ܠܗܘܢ. ܡܫܘܚܐ ܚܕ ܓܗܐ ܟܬܒ ܐܠܝ، ܡܐܝ ܡܐܝ ܝܠܗ. ܩܐ ܒܘܬ ܕܐܝܐ، ܗܪ ܗܕܟܐ ܐܓܝ ܦܘܩܕ ܠܗ، ܡܝܩܪܬܐ ܪܡܙܝܐ ܦܘܩܕ ܠܗ. ܥܕܢܐ ܐܚܘܢܘ̈ܬܗ ܚܫ ܠܗܘܢ، ܗܘ ܐܚܘܢܐ ܫܪܝܪܐ ܚܪܬܐ ܕܝܠܗ ܩܕ ܐܢܢ ܦܝܫܐ ܩܬܗ. ܡܟ ܐܚܘܢܐ ܐܚܪܢܐ، ܗܘܫܝ ܐܠܗ، ܝܥܢܝ ܚܕ ܡܢܕܝ ܩܬܗ ܠܐ ܝܘܢ ܥܒܝܕܐ. ܐܚܟܝ ܣܒܒ ܚܝܠܐ ܪܗܬ ܥܒܝܕ ܠܗ، ܩܕ ܐܢܐ ܝܘܢ ܬܡܐ، ܩܬܗ ܟܬܒܝܢܐ ܛܝܪ، ܩܕ ܛܠܢܝ، ܠܐ ܡܕܥ ܬܦܝܩܐ ܝܬܘܢ ܒܡܢܕܝ ܪܒܝ ܓܘܠܝܙܪ؟ ܠܐ. ܪܒܝ ܓܘܠܝܙܪ ܓܪܓ ܚܙܝܬܘܢ ܠܗ. ܩܕ ܡܝܩܪܬܐ ܪܡܙܝܐ ܬܡܐ ܐܨܠܢ ܐܣܛܝ ܝܠܗ. ܪܒܝ ܝܠܗ ܬܡܐ ܪܒܐ ܫܦܝܪܬܐ ܝܠܗ. ܓܘ ܡܢܕܝ ܒܚܫܒܢ ܪܒܝ ܓܘܠܝܙܪ. ܗܝ، ܪܒܝ ܓܘܠܝܙܪ. ܠܐ ܝܗܘܐ. ܪܒܐ ܒܚܕܝܢ ܡܫܕܪܝܬܘܢ ܠܗ ܚܙܢܐ، ܕܡܓܕ ܪܒܐ ܒܚܕܝܢ. ܘܚܝܝܬܘܢ، ܐܡܓܐ ܚܝܝܬܘܢ، ܟܕ ܚܘܒܘܟܘܢ، ܟܕ ܐܢܝ ܟܠܗ ܫܦܝܪ̈ܐ ܫܘܠܢ̈ܐ، ܘܐܕܝܐ ܐܬܐ ܠܗ ܠܒܠܝ، ܐܡܪܘܟܘܢ ܩܕ ܩܨܬ ܗܘܝܢܐ ܡܢ ܕܐܢ ܩܨܬ ܩܕ ܝܗܘܐ ܓܘ ܡܬܘܬ̈ܐ ܗܝ ܥܕܢܐ ܩܕ ܐܝܬ ܠܗ ܗܘܐ ܠܘܟܘܢ ܣܒ̈ܐ ܘܣܘܝܬ̈ܐ ܘܪܒܐ ܝܬܘܢ ܗܘܐ ܗܪ ܐܢܝ ܝܗܘܐ ܕܪܡ. ܘܐܕܝܐ ܐܚܢܢ ܟܠܢ ܐܢ ܣܒ̈ܢ ܣܘܝܬ̈ܢ ܩܕ ܦܝܫܐ ܝܢܐ، ܠܙܡ ܟܠܗ ܩܨܬ̈ܐ ܟܬܒܚ ܠܗܘܢ، ܟܘܡܐ ܕܐܝܬ ܠܗܘܢ ܓܘ ܕܟܪܝ، ܟܠܗ ܗܘ ܡܢܕܝ ܟܬܒܚ ܠܗ، ܡܢ ܣܒܒ ܐܢܝ ܐܙܠܝ ܐܚܪܢܐ ܡܢܕܝ ܠܐ ܝܠܗ ܦܝܫܐ. ܐܚܪ ܟܠܢ ܝܘܚ ܓܘ ܡܕܝܢܬܐ، ܟܠܢ ܝܘܚ ܓܘ ܓܠܘܬܐ. ܡܬܐ ܕܝܢ ܐܪܙܢܝ ܓܘ ܐܪܡܢܝܐ، ܐܢܐ ܒܪܝܬܐ ܕܐܪܡܢܝܐ ܝܘܢ. ܬܡܐ ܕܐ ܪܒܐ، ܪܒܐ، ܪܒܐ ܗܕܟܐ ܫܦܝܪ̈ܐ، ܫܦܝܪ̈ܐ ܩܨܬ̈ܐ ܡܨܚ ܟܬܒܚ ܗܪ ܡܢ ܕܗܝ ܚܝܘܬܐ ܕܩܕ ܝܗܘܐ ܬܡܐ. ܡܢ ܕܐܢ ܣܒ̈ܐ ܘܣܘܝܬ̈ܐ، ܐܢ ܫܒܒ̈ܐ ܩܕ ܚܕ ܩܐ ܕܗܘ ܐܚܪܢܐ ܡܘ ܐܡܝܪܐ ܝܢܐ، ܡܘ ܥܒܝܕܐ ܝܢܐ، ܪܒܐ ܫܦܝܪ̈ܐ ܡܢܕܝܢ̈ܐ، ܪܒܐ ܡܫܚܕܢ̈ܐ ܡܢܕܝܢ̈ܐ. ܡܝܩܪܐ ܦܪܝܕ، ܚܕ ܝܘܡܐ ܝܬܒܚ ܟܠܗ ܗܩܝܢܘܢ ܩܬܘܟܘܢ، ܚܙܝܡܘܢ ܚܕ ܕܢܕܐ ܕܪܡܐ ܒܬ ܗܘܝܐ ܗܙܪ ܒܝܕ ܐܢ ܩܨܬ̈ܐ ܕܡܬܐ ܕܐܪܙܢܝ. ܐܝܬܪ ܫܡܢ ܕܦܠܝܛܐ ܠܗ، ܒܢܝ̈ ܡܬܝܢܝ ܫܡܐ ܦܠܝܛܐ ܠܗ، ܣܪܢܐ، ܦܠܫܐ، ܐܟܠܢܐ، ܫܬܝܢܐ. ܗܡ ܡܢ ܓܢܐ، ܚܕܐ ܐܢܐ ܫܦܝܪܬܐ ܟܘܡܝܕܝ ܒܬ ܗܘܝܐ. ܦܩܕ ܡܝܩܪܬܐ. ܥܙܝܙܬܐ، ܗܝ ܥܕܢܐ ܝܗܒܝ ܗܘܐ ܠܝ ܚܕ ܪܘܠ ܓܘ ܒܓܕܕ، ܗܘ ܡܢܕܝ ܩܕܡܝܐ ܬܚܡܢܢ ܗܘܐ ܒܝܗ ܐܙܠܢ ܬܦܩܢܐ ܒܣܘܝܬ̈ܐ. ܝܐܙܠܢ ܗܘܐ ܐܚܢܢ ܒܝܬܢ ܚܘܒ ܡܠܝܐ ܝܗܘܐ ܣܘܝܬ̈ܐ، ܟܬܒܢ ܗܘܐ ܡܢܝܗܝ، ܚܕܪܢ ܗܘܐ ܓܘ ܕܐܗܐ ܚܝܒܢ ܠܕܗܘ ܐܚܪܢܐ، ܠܕܗܘ ܐܚܪܢܐ، ܠܕܗܘ ܐܚܪܢܐ، ܓܡܥܢ ܗܘܐ ܚܒܪ̈ܢܐ، ܐܙܠܢ ܗܘܐ. ܐܢܝ ܡܢܕܝܢ̈ܐ ܗܝ ܥܕܢܐ ܛܠܢ ܗܘܐ ܠܗܘܢ دراما، ܐܚܪܢܐ ܟܬܒܝ ܗܘܐ ܠܗ ܩܐܝ، ܐܡܪܝ ܗܘܐ ܪܡܙܝܐ ܛܘܠ ܠܗ، role ܕܝܟܝ ܝܠܗ. ܐܢ ܡܢܕܝܢ̈ܐ ܕܝܢܐ ܫܩܝܠܬܐ ܡܢ ܣܘܝܬ̈ܐ ܠܐ ܐܡܪܢ ܗܘܐ ܠܗܘܢ. ܗܘ ܡܚܪܐ ܗܝ ܥܕܢܐ ܐܣܩܢ ܗܘܐ ܠstage، ܬܢܝܢ ܗܘܐ ܠܗܘܢ ܐܢܝ ܡܢܕܝܢ̈ܐ، ܚܘ ܗܘ director ܦܐܫ ܗܘܐ ܡܬܐ ܠܝ، ܩܪܝ ܗܘܐ ܠܝ، ܐܡܪ ܗܘܐ ܒܪܬܐ ܐܢܝ ܡܐܝܟܐ؟ ܐܡܪܢ ܐܢܝ ܬܠܬܐ ܝܘܡܢ̈ܐ ܐܢܐ ܕܘܝܬ ܡܢ ܣܒ̈ܐ ܣܘܝܬ̈ܐ ܒܫܩܠܐ، ܐܢܝ ܡܬܠ̈ܐ، ܡܬܠ̈ܐ. ܝܥܢܝ ܐܝܬܠܢ ܡܬܠ̈ܐ ܫܦܝܪ̈ܐ، ܐܝܟ ܚܕ ܥܕܢܐ ܐܡܪܐ ܝܠܗ، ܦܠܫܚ ܐܢܐ ܘܚܒܪܬܝ ܓܘ ܒܝܡܐ، ܐܝܢܐ ܠܐ ܝܠܗ ܝܗܒܝ ܚܕ ܡܢܕܝ ܩܕ ܡܕܥܪܢ ܓܘܘܒܗ. ܚܪܬܐ ܒܪܫܚܐ ܝܘܢ ܡܢ ܡܪܐ ܩܐ ܚܕ ܣܘܬܐ، ܐܡܪܢ ܗܕܟܐ ܝܠܗ ܡܣܠܐ. ܐܡܪܐ ܝܠܗ ܩܐܠܝ ܪܡܙܝܐ ܒܒܝ، ܐܣܩܬ ܠstage ܘܐܡܪܬ ܣܦܪܐ ܕܐܕܝܘܡ ܩܕ ܬܡܠ ܡܠܘܦܐ ܝܢܐ ܕܐܟܝ ܥܒܕܝ ܟܝ ܘܟܝ. ܝܥܢܝ ܕܐܕܝܘܡ ܡܠܘܦܐ ܝܠܗ ܩܕ ܬܡܠ ܕܝܠܗ ܐܝ ܢܒܝܬܐ ܡܢ ܓܠܕܐ، ܕܐܟܝ ܥܒܕ ܟܝ ܘܟܝ. ܚܕ ܡܢܕܝ ܪܒܐ ܫܦܝܪܐ ܝܠܗ stage ܐܡܪܬ ܠܗ. ܠܐ؟ So ܐܢܝ ܡܢܕܝܢ̈ܐ ܗܡܫܐ ܚܡܚ ܠܗܘܢ. ܬܦܩܚ ܒܕܐܢܝ ܐܢܫ̈ܐ ܓܗܠ̈ܐ، ܐܚܢܢ ܐܡܪܐ ܗܘܐ ܪܡܙܝܐ ܐܢܬ ܕܘܬ ܪܒܐ ܙܝܢܢܬܐ، ܬܐ ܐܢܝ ܡܢܕܝܢ̈ܐ ܒܪܬܝ ܟܬܒ ܠܗܘܢ، ܥܒܕ ܠܗܘܢ tape ܩܐ ܓܢܟܝ، ܕܗܘܝ ܚܕ ܦܝܕܐ ܩܐ ܕܝܟܝ. She's right. ܕܘܙ ܝܠܗ، ܐܠܗܐ ܡܢܚ ܠܗܘܢ. ܐܠܗܐ ܡܢܚ ܠܗܘܢ. ܐܝܬ ܚܕ ܡܢܕܝ ܐܚܪܢܐ ܐܢܐ ܩܐ ܕܝܘܟܘܢ ܬܢܢ، ܡܢ ܩܕܡ ܡܢ ܫܢ̈ܐ ܡܝܩܪܬܐ ܓܢܐ. ܓܘ ܛܠܝܬ̈ܐ ܕܩܕ ܒܟܬܒܐ ܝܢ ܐܢܐ، ܐܚܪܢܐ ܚܕ ܒܟܬܐ ܝܠܗ، ܚܕ ܓܘܪܐ، ܚܪܬܐ ܒܐܬܝܐ ܝܠܗ ܐܚܘܢܗ ܘܫܪܟܐ. ܪܡܙܝܐ، ܓܘ ܕܐܢܝ ܛܠܝܬ̈ܐ ܩܐ ܟܠ ܓܒܝܪܬܐ ܝܠܗ. ܡܫܟܘܪܐ. ܪܡܙܝܐ ܓܘ ܚܝܘܬܗ ܦܪܨܘܦܐܝܬ ܠܐ ܝܠܗ ܓܒܝܪܬܐ. ܐܝܢܐ ܓܘ ܛܠܝܬ̈ܐ ܩܐ ܓܒܝܪܬܐ ܝܠܗ، ܩܐ ܘܝܠܝܡ ܓܒܝܪܬܐ ܝܠܗ، ܐܣܦܪ، ܩܐ ܓܢܝ ܓܒܝܪܬܐ ܝܠܗ، ܐܣܦܪ ܐܚܢܢ ܐܬܐ ܠܢ ܓܘ ܕܐܗܐ ܛܠܬܐ ܕܬܪܣܐ ܕܘܙ، ܗܘܐ ܠܢ ܦܪܦܘܠܐ ܒܪܡܙܝ، ܪܡܙܝ ܬܐ ܐܬܢ ܗܘܝ ܓܘܪܐ، ܐܡܪܐ ܐܢܐ ܓܘܪܐ ܚܬܝ ܠܐ ܝܘܢ. ܐܢܐ أكيد ܚܬܝ ܠܐ ܝܘܢ، ܟܠ ܒܝܠܦܐ. ܐܢܐ ܓܘܪܐ ܠܐ ܝܘܢ. ܐܝܬܪ ܐܢܐ ܚܕ دراما، ܓܝܡܝ ܐܚܘܢܝ ܓܘܪܝ ܦܠܝܛܐ ܝܠܗ. ܐܝܬܪ ܐܡܪܐ ܩܐ ܪܡܙܝ، ܐܡܪܢ ܓܝܡܝ ܗܘܝܐ ܝܠܗ ܓܘܪܝ. ܬܘܝ ܓܘܪܝ. ܐܡܪܐ ܠܐ، ܐܚܬܘܢ ܓܘ ܐܡܪܝܟܐ ܝܬܘܢ. ܐܢܐ ܡܢ ܥܝܪܩ ܝܘܢ، ܗܕܟܐ ܡܢܕܝܢ̈ܐ ܠܐ ܗܡܢܝܢܐ. ܒܪܝܬ ܡܚܠܝܬܐ. ܚܕ ܐܢܐ ܓܘ ܟܬܝܒܐ ܗܘܐ ܦܪܝܬ ܚܕ story ܪܒܐ ܣܘܕܢܬܐ ܗܘܐ، ܐܝܟܐ ܚܕ ܓܘ stage، ܝܥܢܝ ܚܕ ܚܡܪܐ ܡܥܒܘܪܐ ܗܘܐ، ܐܚܢܢ ܡܢ ܚܡܪܐ ܗܡܙܡܢ ܗܘܐ. ܝܥܢܝ ܟܝܦܐ ܕܚܡܪܐ ܒܩܪܐ ܗܘܐ. ܐܗܐ ܚܡܪܐ ܠܐ ܣܩ ܠܗ ܐܠܗ ܓܘ stage. ܟܡܐ ܕܦܘܪܦܠܢ ܒܕܐܗܐ ܚܡܪܐ، ܬܐ ܣܘܩ ܠܐ ܣܩ ܠܗ. ܟܡܐ ܕܦܘܪܦܠ ܒܚܝܠܝ ܩܬܗ، ܬܐ ܣܘܩ ܚܡܪܐ، ܚܡܪܐ ܠܐ ܣܩ ܠܗ ܟܠܐ ܣܩ ܠܗ. ܐܝܐ ܐܚܪܢܐ ܚܡܪܐ. ܓܘ ܛܠܝܬ̈ܐ ܕܒܟܬܒܐ ܝܘܢ، ܐܢܐ ܫܥܪ̈ܐ folkloric ܕܟܐ ܟܬܒܝܢ ܩܬܗ. ܝܥܢܝ ܚܕܟܡܐ ܫܥܪ̈ܐ ܟܬܒܢ، ܡܢ ܫܘܚܝ̈ܐ ܟܬܒܝܢ، ܡܟܪܟܢ̈ܐ، ܩܕ ܩܪܝܬܝ ܛܠܬܐ. ܓܘ ܟܠ ܛܠܝܬ̈ܐ، ܐܪܒܥܐ ܩܪܝܬܐ، ܓܘܙ ܒܢܝܐ، ܓܓ ܙܟܐ، ܩܐ ܟܠ ܟܬܝܒܢ ܡܫܘܚܬܐ ܩܕ ܒܩܝܬ ܠܗ، ܗܡ ܪܡܙܝܐ ܙܡܝܪܬܐ ܝܠܗ، ܗܡ ܐܢܐ ܙܡܝܪܐ ܝܘܢ، ܗܡ ܛܠܢ ܐܚܪ̈ܢܐ. ܐܢܝ ܩܠܐ ܕܟܠ ܒܣܝܡܐ. ܫܒܘܩ ܡܢ ܩܕ ܛܒܘܠܐ ܝܬܘܢ ܐܘܦ ܒܙܡܪܐ ܝܬܘܢ، ܘܚܘܪܙܐ ܫܘܪܐ ܠܢ ܗܘ ܒܣܝܡܐ ܡܝܩܪܐ ܦܪܝܕܘܢ، ܙܡܪܬ، ܚܘܪܙܐ ܫܘܪܐ ܠܢ ܒܙܡܪܬܐ ܕܩܕ ܙܡܝܪܐ ܠܘܟܘܢ ܪܒܐ ܣܘܕܢܬܐ ܙܡܪܬܐ ܐܘܡܬܢܝܬܐ. ܘܪܒܐ ܫܦܝܪܐ ܩܠܐ ܐܗܐ ܡܝܟܐ، ܐܝ ܐܗܐ talent ܡܝܟܐ، ܘܒܙܡܪܝܬ. ܝܐ، ܐܚܢܢ ܐܝܬܢ ܗܪ ܗܕܟܐ ܕܝܠܗ ܡܪܢ، ܐܝܬܢ ܓܘ ܕܡܢ، ܘܚܕ ܚܕ ܓܗܐ ܟܐ ܗܘܝ ܚܕܟܡܐ ܦܪ̈ܨܘܦܐ ܕܩܕ ܢܘܙ ܝܢܐ، ܟܐ ܬܢܝ، ܟܐ ܛܒܝ، ܟܐ ܬܦܩܝ ܒܝܝ، ܟܐ ܬܢܝ، ܦܪܝܕ، ܗܠܐ ܛܒܘܠܬ، ܗܠܐ ܟܐ ܬܢܢ ܐܢ ܐܢܐ ܠܐ ܛܠܢ، ܐܢܐ ܛܒܘܠ ܚܕ ܡܢ ܫܘܦܝ ܫܩܠ ܠܗ، ܩܕ ܠܐ ܛܠܢ، ܐܢܐ ܕܐܙܠܢ ܚܕ ܡܢ ܛܒ ܩܬܘܟܘܢ. ܡܫܡܘܥܝܬܘܢ ܡܪܢ، ܐܝܬ ܟܠ ܗܝܒܝ ܕܝܢ ܐܝܠܗ، ܩܕ ܐܬܝ ܫܘܦܢ ܫܩܠܝ ܠܗ، ܝܠܦܝ، ܐܚܢܢ ܒܬܒܚ ܥܡܡ̈ܐ، ܗܠ ܐܚܢܢ ܠܐ ܡܨܚ ܓܘܓܚ، ܐܚܢܢ ܟܦܠܬܐ ܗܘܝܐ ܒܐܝܕܢ، ܐܚܢܢ ܒܚܝܠܐ ܗܘܚ ܒܪܫܐ، ܐܝܢܐ ܚܝܠܢ ܪܒܐ ܗܘܝ، ܩܕ ܐܝܬܢ ܝܠ ܒܢܬ̈ܐ ܓܝܠ، ܩܕ ܡܪܚܛܝ ܠܗ ܡܢ ܝܠܗ ܩܕܡܝܐ، ܐܢܐ ܬܐ ܚܝܠܢ ܪܒܐ ܒܝܬ ܦܚ. ܐܚܢܢ ܠܐ ܕܚܫܘ. ܚܝܠ ܡܪܝܐ. ܐܚܢܢ ܐܬܢ، ܚܙܝܡܘܢ ܟܡܐ ܫܦܝܪܬܐ ܝܠܗ. ܥܙܝܙܬܐ ܓܢܐ، ܐܝܟܐ ܒܟܐ ܕܝܢ ܦܘܠܛܐ ܠܗ. ܚܝܠܢ ܒܝܥܝ. ܪܒܐ ܚܕܝ ܠܝ. ܚܙܝܡܘܢ ܟܡܐ ܨܦܝܝ، ܟܡܐ ܣܘܕܢܬܐ، ܩܕ ܐܚܬܘܢ ܡܢ ܐܝܪܢ، ܐܚܬܘܢ ܡܢ ܥܝܪܩ، ܐܢܐ ܡܢ ܪܘܣܝܐ، ܐܕܝܐ ܝܬܝܒܐ ܝܘܚ، ܗܕܟܐ ܡܒܣܘܡܐ ܝܘܚ، ܗܕܟܐ ܨܦܝܝ ܗܡܙܘܡܐ ܝܘܚ، ܒܚܕܝܐ ܝܘܚ ܒܝܕ ܐܗܐ ܬܦܩܬܐ، ܩܨܬ ܒܣܝܡܐ ܗܩܘܝܐ ܝܘܚ ܘܒܓܚܟܐ ܝܘܚ، ܦܪܡܘܝܐ ܝܘܚ ܐܘܕܠܐ ܒܕܐܗܐ ܠܫܢܐ ܚܠܝܬܐ ܩܕ ܗܠ ܐܕܝܐ ܦܝܫܐ ܠܚܘܡܝܐ ܝܘܚ ܘܗܡܙܘܡܐ ܝܘܚ. ܕܡܓܕ ܣܘܦܪ، ܪܒܐ ܣܘܕܢܬܐ ܝܠܗ ܩܕ ܐܕܝܐ ܐܚܢܢ ܡܨܚ ܗܕܟܐ ܫܘܠܢ̈ܐ ܥܒܕܚ ܘܦܪܡܘܝܐ ܝܘܚ ܐܘܕܠܐ ܡܢ ܦܪ̈ܝܫܐ ܐܬܪ̈ܘܬܐ، ܡܢ ܦܪ̈ܝܫܐ، ܗܪ ܠܐ ܝܕܥܚ ܗܘܐ ܒܣ ܐܘܕܠܐ، ܐܝܢܐ ܐܗܐ ܠܫܢܢ ܚܠܝܐ ܗܠ ܐܕܝܐ ܐܝܬܠܝ ܐܝܩܪܐ، ܕܡܓܕ ܐܝܬܠܝ ܐܝܩܪܐ، ܘܗܡܘܢܐ ܝܘܢ ܐܝܐ ܨܘܪܬ ܩܕ ܐܕܝܘܡ ܗܘܐ ܠܗ ܒܝܠܗ ܒܝܠ ܕܝܢ، ܗܕܟܐ ܒܬ ܦܐܫ ܘܦܝܫܚ ܚܙܡܢ̈ܐ، ܠܐ ܚܒܪ̈ܘܬܐ. ܡܣܒܒ ܐܚܢܢ ܟܠܢ ܝܘܚ ܚܙܡܢ̈ܐ. ܐܚܪܢܐ ܡܢ ܡܝܩܪܐ ܦܪܝܕ ܦܝܫܠܢ ܚܙܡܢ̈ܐ، ܝܘܚܢܐ، ܡܝܩܪܐ ܦܪܝܕ ܝܘܚܢܐ ܝܠܗ ܐܘܦ ܐܢܐ. ܗܝ، ܐܘܦ ܐܨܠ ܕܝܕܗ ܡܢ ܐܝܪܢ ܝܢܐ، ܟܘܝܐ ܗܪ ܬܡܐ ܓܘ ܕܐܢܝ ܡܬܘ̈ܬܐ، ܗܘܝ ܗܘܝ ܚܙܡܢ̈ܐ ܣܒ̈ܐ ܕܝܢ. ܒܓܢܐ ܐܘܦ last name ܕܝܡܝ ܝܘܚܢܐ ܝܠܗ، ܚܙܡܢ̈ܐ ܕܝܡܝ ܕܦܠܛܝ. ܡܢ ܡܬܐ ܕܝܢ ܕܝܠܗ. ܐܦܢ ܕܐܚܬܘܢ ܕܐ ܡܢ ܥܝܪܩ، ܠܐ ܝܠܗ problem، ܟܠܢ ܕܐ ܚܙܡܢ̈ܐ ܝܘܚ. ܚܙܡܢ̈ܐ ܚܕ ܕܡܐ ܝܘܚ. ܟܠܗ ܐܬܘܪ̈ܝܐ ܝܘܚ. ܐܕܝܐ ܠܐ ܝܘܢ ܒܥܝܐ ܪܒܐ ܡܪܝܚܢܐ ܥܠܘܟܘܢ. ܐܚܢܢ ܗܕܟܐ ܡܨܚ ܝܬܒܚ ܒܣܗܬܐ ܗܡܙܡܚ ܘܠܐ ܫܪܫܚ. ܕܐܟܝ ܕܦܘܪܡܝ ܠܝ ܠܐ ܫܪܫܚ ܟܠܢ ܡܘܕܠܐ. ܓܘ ܚܘܬܡܐ ܕܐܗܐ ܬܦܩܬܐ ܕܩܕ ܐܕܝܘܡ ܥܒܕܘܚ، ܬܦܩܬܐ ܩܕܡܝܬܐ ܗܡܘܢܐ ܝܘܢ، ܠܐ ܐܚܪܝܬܐ، ܥܡܘܟܘܢ. ܛܠܒܢ ܡܢ ܟܠ ܚܕ ܡܢܘܟܘܢ، ܐܡܪܝܬܘܢ ܩܐ ܚܙܝܢ̈ܢ، ܩܐ ܦܪ̈ܓܢܢ، ܩܐ ܫܡܥܢ̈ܢ، ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܐܗܐ ܚܘܪܙܐ ܕܝܢ ܒܫܡܥܐ ܝܢܐ ܘܒܚܙܝܐ ܝܢܐ. ܡܘܕܝ ܐܝܬ ܓܘ ܠܒܘܟܘܢ، ܡܘܕܝ ܐܝܬ ܓܘ ܚܝܠܘܟܘܢ، ܐܡܪܝܬܘܢ ܩܐ ܟܠ ܒܢܝ̈ ܐܘܡܬܢ، ܦܩܕܘܢ. ܠܡܕܐ ܡܢ ܡܢܝ ܒܫܪܚ، ܓܢܘܟܘܢ ܬܡܐ ܟܛܝܬܘܢ ܡܢܝ ܒܫܪܚ. ܚܘܒ، ܗܪ ܗܕܟܐ ܕܝܠܘܟܘܢ ܐܚܢܢ ܟܠܗ ܗܡܙܡܢ̈ܐ ܝܘܚ. ܠܐ ܚܙܝ ܫܬܝܩܐ ܝܬܝܒܐ ܝܢܐ ܩܠܐ ܠܗ ܠܦܠܛܐ. ܐܝܢܐ ܥܕܢܐ ܡܐܝܟ ܝܗܒܐ ܒܐܝܕܐ ܒܪܚܛܢܐ. ܩܐ ܒܘܬ ܕܐܗܐ ܐܢܐ ܦܣܣܐ ܒܫܩܠܢ ܐܢܐ ܫܪܢܐ، ܐܢܐ ܫܠܡܝ ܚܘܒܝ ܩܐ ܟܠܗ ܐܬܘܪ̈ܝܐ ܕܪܘܣܝܐ، ܦܪܝܫܐܝܬ ܕܬܡܐ، ܦܪܦܘܠܢ ܒܝܗ، ܥܕܢܐ ܚܘܪܙܐ ܒܚܙܝܐ ܝܢܐ، ܩܐ ܕܐܗܐ ܡܝܩܪܬܐ ܥܙܝܙܬܐ، ܩܐ ܕܐܗܐ ܡܝܩܪܬܐ ܫܪܝܪܬܐ، ܩܐ ܕܐܗܐ ܡܝܩܪܬܐ ܒܝܢܬܐ ܕܐܘܡܬܐ، ܢܘܫܘ ܠܐ ܫܒܩܘܢ، ܗܝܪܘܢ ܠܗ، ܩܐ ܕܐܢܝ ܫܘܠܢ̈ܐ ܐܘܡܬܢܝ̈ܐ ܫܦܝܪ̈ܐ ܡܪܝ ܚܛܠܐ ܝܠܗ ܩܕܡܝܗܝ، ܐܠܗܐ ܝܗܒܠ ܠܟܝ ܚܝܠܐ، ܐܠܗܐ ܝܗܒܠ ܠܟܝ ܗܝܒܝ، ܐܠܗܐ ܝܗܒܠ ܠܟܝ ܡܨܝܬܐ ܩܕ ܡܨܬܢ ܫܘܠܢ̈ܐ ܫܦܝܪ̈ܐ ܕܐܬܘܪ̈ܝܐ ܩܕ ܥܒܕܐ ܝܘܬ، ܩܕ ܐܢܐ ܫܬܒܘܪܢ ܒܝܟܝ. ܡܢܕܪܫ ܡܪܝ ܚܛܬܘܢ ܠܗ ܩܕܡܝܗܝ، ܣܦܪܬܝ ܡܢ ܐܬܘܪ̈ܝܐ ܩܕ ܒܚܙܝܐ ܝܢܐ ܐܗܐ ܚܘܪܙܐ ܟܠ ܕܘܢܝܐ، ܫܠܡܝ ܚܘܒܝ ܩܐ ܐܬܘܪ̈ܝܐ ܕܠܘܣ ܐܢܓܠܣ، ܟܠ ܕܘܢܝܐ، ܐܝܪܢ، ܪܘܣܝܐ، ܐܘܣܬܪܠܝܐ، ܟܠ ܕܘܟܬܐ، ܩܕ ܚܕ ܝܘܡܐ ܡܛܝ ܠܗ ܐܗܐ ܚܘܪܙܐ ܩܬܝܗܝ، ܚܘܒܢ ܐܝܩܪܢ ܩܐ ܕܝܘܟܘܢ، ܣܦܪܬܐ ܡܢ ܕܝܘܟܘܢ ܝܠܗ ܩܕ ܩܐ ܚܕ ܐܘܡܢܝܐ، ܚܕ ܐܘܡܢܐ، ܩܕ ܥܕܢܐ ܒܣܝܩܐ ܝܠܗ ܠܒܝܡܐ 2 ܣܥܬ̈ܐ، ܛܒܘܠܐ ܝܠܗ ܡܚܙܘܝܐ ܝܠܗ ܛܒܠܬܐ ܫܦܝܪܬܐ، ܚܠܝܬܐ، ܡܟܪܟܢܬܐ، 2 ܣܥܬ̈ܐ ܒܫܩܠܚ ܦܠܘܛܚ ܡܢ ܕܗܝ ܚܝܘܬܐ، ܓܘܢܓܪ ܩܕ ܐܝܬܠܗܘܢ ܝܘܡܐܝܬ، ܡܝܚ ܓܘ ܕܗܝ ܗܠ ܩܕ ܡܒܣܡܝ ܓܚܟܝ ܬܢܝ، ܐܝܢܐ ܗܡܢܬ ܐܠܝ ܡܝܩܪܬܐ ܓܢܐ ܩܘܕܡܝܐ ܓܘ ܚܝܒܢ ܩܐ ܕܝܢ ܒܚܙܝܐ ܝܢܐ ܣܢ ܠܐ ܝܢܐ ܒܝܕܥܝܐ ܐܚܢܢ ܡܐ ܝܘܚ. ܐܝܢܐ ܒܟܠ ܕܐܝܐ ܡܢ ܕܗܘ ܚܘܒܢ ܩܐ ܐܘܡܬܐ ܐܬܘܪܝܬܐ ܠܐ ܒܨܪ. ܣܒܒ ܓܘ ܕܡܢ ܝܠܗ ܐܠܗܐ ܕܩܕ ܦܘܩܕ ܠܗܘܢ ܝܠ̈ܐ، ܩܐ ܚܘܬܡܐ ܗܘܝܬܘܢ ܪܒܐ ܒܣܝܡܐ ܐܚܬܘܢ. ܡܢܕܪܫ ܐܢܐ ܛܥܢܬܐ ܕܡܢܬܐ ܐܝܬܠܝ ܚܕܐ ܓܗܐ ܐܚܪܬܐ ܡܢ ܡܝܩܪܐ ܦܪܝܕ ܕܘܡܐ، ܩܬܘ ܩܘܠܐ ܝܗܒܠܝ ܓܢܐ، ܐܡܝܪܝ ܥܕܢܐ ܐܬܐ ܠܘܟ، ܚܙܝ ܟܡܐ ܚܘܒܢ ܠܗ ܝܠܐ، laptop ܕܡܘܝܐ ܝܠܗ. ܡܫܡܘܥܐ ܥܕܢܐ ܕܥܪ ܩܕ ܫܩܠ ܠܗ ܐܡܝܪܝ ܡܫܩܠ ܠܘܟ. ܡܢ ܓܒܐ ܕܓܢܐ ܘܓܢܝ ܡܫܩܠ ܠܘܟ. ܐܡܝܪܗ ܪܒܐ ܨܦܝܝ. ܗܘܝܬܘܢ ܒܣܝܡܐ ܟܠܘܟܘܢ. ܒܣܝܡܐ. ܡܝܩܪܬܐ ܪܡܣܝܐ. ܥܙܝܙܬܐ ܓܢܐ، ܕܡܓܕ ܪܒܐ ܒܚܕܝܐ ܝܘܢ ܕܝܢ ܒܬܦܩܐ ܒܝܟܝ. ܚܕܐ ܐܬܘܪܝܬܐ ܐܘܡܬܢܝܬܐ، ܒܕܐܗܐ ܠܫܢܐ ܒܣܝܡܐ ܕܝܬ ܗܡܙܘܡܐ، ܝܥܢܝ ܕܡܓܕ ܥܠܬܐ، ܝܥܢܝ ܚܕܘܬܐ ܝܠܗ ܓܘ ܕܐܢܝ ܐܬܪ̈ܘܬܐ، ܓܘ ܐܬܪܐ ܕܓܠܘܬܐ، ܗܕܟܐ ܠܫܢܐ ܫܦܝܪܐ ܗܡܙܘܡܐ ܝܘܬ. ܐܝܟ ܐܡܝܪܐ ܝܠܗ ܚܕ ܟܬܒܐ، ܗܠ ܒܝܡܐ ܒܝܗܒܢܘܟ ܡܠܬ ܡܘܪܕܢܬܐ. ܐܚܢܢ ܢܝܫܢ ܝܠܗ ܩܕ ܥܕܢܐ ܐܣܩܚ ܠܒܝܡܐ، ܗܠܒܬ ܡܚܙܝܚ ܚܝܘܬܐ ܕܚܕ ܟܠܦܬ، ܚܝܘܬܐ ܕܚܕ ܐܘܡܬܐ. ܩܐ ܒܘܬ ܗܕܟ ܒܛܠܒܐ ܡܢ ܓܫܩܢ̈ܐ ܡܘܚܒ̈ܐ ܗܡܫܐ ܗܘܝ ܣܢܕܢ̈ܐ ܕܐܗܐ ܚܘܪܙܐ ܕܝܢ، ܘܣܢܕܢ̈ܐ ܕܝܢ، ܣܒܒ ܣܢܕܬܐ ܕܝܘܟܘܢ ܘܣܢܕܬܐ ܕܡܠܬ ܐܬܘܪܝܬܐ ܩܐ ܕܝܢ، ܐܚܢܢ ܒܚܫܒܐ ܝܘܚ ܕܐܙܚܢ ܠܩܕܡܐ. ܚܘܒܝ ܘܐܝܩܪܝ ܩܐ ܕܝܟܝ ܥܙܝܙܬܐ ܘܩܐ ܟܠܗ ܚܙܝܢ̈ܐ ܕܐܗܐ ܦܪܣ ܚܙܘܐ. ܦܘܫ ܒܫܝܢܐ ܥܙܝܙܬܐ. ܫܠܡܐ، ܡܘܚܒܬܐ ܒܛܠܒܐ. ܐܢܐ ܓܘ ܚܒܪܐ ܠܝܬ ܠܝ، ܐܢܐ ܟܠ ܚܒܪ̈ܢܝ ܝܥܢܝ ܡܝܠܢܐ. ܡܝܩܪܐ ܕܡܝܪ. ܚܕ ܡܢܕܝ ܐܢܐ ܠܝܬ ܠܝ، فقط ܐܠܗܐ ܣܠܡܬܘܬܐ ܝܗܒܠ ܚܬܐ ܩܐ ܟܠ ܐܬܘܪ̈ܝܐ ܕܝܢܐ ܬܡܐ ܓܘ ܟܠ ܕܘܢܝܐ. ܚܝܠܐ ܕܡܪܝܐ ܐܠܗܐ ܚܕ ܝܘܡܐ ܡܛܝܐ ܐܘܦ ܐܢ ܫܩܠܚ ܠܗ. ܚܝܠܐ ܕܡܪܝܐ ܐܠܗܐ. ܐܠܗܐ ܩܠܘܟ ܫܡܥ ܠܗ ܡܝܩܪܐ ܘܝܠܝܡ. ܒܣ. ܐܠܗܐ ܣܠܡܬܘܬܐ ܝܗܒܠ ܩܬܟܝ، ܩܐ ܕܐܗܐ ܚܘܪܙܐ ܕܝܬ ܪܒܐ ܕܘܙܘܬܐ ܪܒܐ، ܕܐܟܝ ܬܢܝ، ܣܘܕܢܐ ܘܪܒܐ ܪܫ ܟܐܦܐ ܕܐܬܝ. ܝܥܢܝ ܡܒܣܘܡܐ ܝܘܢ. ܓܪܓ ܝܠܗ ܒܚܙܝܐ ܪܒܐ ܚܘܫܒܬܐ ܝܠܗ. ܒܣܝܡܐ ܪܒܐ. Спасибо, дорогая моя. ܡܝܩܪܐ ܘܝܠܝܡ ܩܬܝ ܐܡܝܪܗ ܩܕ ܢܢܘ ܝܗܘܐ ܐܘܪܣܢܝܬܐ ܘܚܕܟܡܐ ܚܒܪ̈ܢܐ ܡܢܝ ܗܘܡܙܡ ܠܝ ܠܫܢܐ ܕܐܘܪܣܢܝܐ. ܪܒܐ ܨܦܝܝ. ܢܢܘܢܬܝ ܡܣܟܢܬܐ، ܣܒܘܢܝ ܕܡܘܝܐ ܠܗ ܡܢ ܪܘܣܝܐ ܐܬܐ ܠܗܘܢ ܐܝܪܢ. ܐܝܐ ܡܣܟܢܬܐ ܠܐ ܠܫܢܐ ܕܐܘܪܣܢܝܐ ܡܘܢܫܝܬܐ ܗܘܐ، ܠܐ ܠܫܢܐ ܕܣܘܪܝܐ، ܣܘܪܝܐ ܘܐܘܪܣܢܝܐ ܘܬܘܪܟܝܐ ܘܦܪܣܐ ܚܒܛܐ ܗܘܐ. ܐܝܟ ܥܕܢܐ ܗܡܙܡܐ ܗܘܐ ܬܢܝ ܗܘܐ ܒܪܘܢܝܢܫ ܐܢܐ ܚܠܦܝܢܫ، ܡܚܝܢܫ ܫܬܝܢܫ. ܗܝ ܗܡܫܐ ܫܬܝܢ، ܐܠܗܐ ܡܢܚ ܠܗ. ܗܝ ܩܡ ܠܦܠܫܬܐ. ܐܬܐ ܕܝܬܢ ܒܪܘܢܝ، ܒܠܝ، ܒܠܝ. Знаешь, что ܒܠܝ؟ ܒܠܝ. ܫܩܘܠ ܠܗ. ܐܢܐ ܬܢܢ ܠܗ، ܐܢܐ ܠܐ ܡܨܢ ܫܬܢ. ܐܝܟ ܢܢܘܢܬܝ ܦܪܙܝܐ ܗܘܐ ܓܘ ܚܕ ܒܕܝܐ، ܠܚܡܐ ܟܘܡܐ ܘܘܕܟܐ ܓܘܗ. ܐܢܐ ܡܘܟܠܬܝ ܝܠܗ، ܐܠܗܐ ܡܢܚ ܠܗ. ܐܝܐ ܡܐܟܠܐ ܗܘܐ ܠܝ ܡܢ ܕܐܝܬ ܒܪܘܢܝ، ܒܪܘܢܝܢܫ، ܚܘܠܝܢܫ، ܐܟܠܢܫ، ܟܒܢܫ. ܢܢܐ ܩܛܠܢܫ، ܐܠܟܘܗܘܠܢܫ. ܬܢܝ ܠܗ، ܫܬܝ ܚܘܠ. ܐܢܐ ܢܘܢܬܝ، ܗܡ ܡܣܟܢܬܐ. ܢܘܢܐ ܒܣܝܡܐ ܐܢܫ ܪܘܣܝܐ، ܐܬܘܪ̈ܝܐ ܪܘܣܝܐ، ܢܘܪ. Я знаю. ܫܘܩ، я знаю. Я знаю. ܡܢ ܗܝܪܢ ܠܚܘܣܘܡܐ. ܡܘܕܝ؟ ܗܝܪܢ ܡܝܟܐ. ܗܝܪܢ ܠܚܘܣܘܡܐ، ܬܘܪܬܐ ܠܚܘܣܘܡܐ. ܘܠܐ ܙܘܙܘܡܐ ܡܢ ܚܘܣܘܡܐ. ܐܢܐ ܐܣܠܐ ܘܠܐ ܙܘܙܘܡܐ ܚܘܣܘܡܐ. По-русски немножко знаю. ܐܦܪܝܟ ܣܓܠܢܝܟ، ܐܦܪܝܟ. ܡܝܩܪܐ ܘܝܠܝܡ، ܠܐܟܐ ܚܕ ܒܘܩܪܐ ܒܐܬܝܐ ܝܠܗ. ܕܟܘܝܐ ܥܕܢܐ ܕܪܝܟܐ ܪܝܟܐ، ܗܝ ܣܒܘܟܘܢ ܐܬܝܐ ܝܢܐ ܠܪܘܣܝܐ ܡܢ ܬܘܪܟܝܐ ܡܝܟܐ، ܚܪܬܐ ܡܢ ܪܘܣܝܐ ܚܝܫܐ ܝܢܐ ܡܢܕܪܫ. ܐܝܪܢ، ܕܝܪܢ ܡܢܕܪܫ ܓܘ ܐܝܪܢ. مثلا ܢܢܘܢܬܝ ܡܢ ܪܘܣܝܐ. ܢܢܘܢܬܝ ܪܘܣܝܐ. ܠܐܟܐ ܟܘܝܐ ܗܘܝ ܠܘܟܘܢ ܦܝܫܐ ܚܙܡܢ̈ܐ؟ ܬܡܐ ܐܢܐ ܐܝܬ ܠܝ ܚܙܡܢ̈ܐ ܓܘ ܐܝܐ، ܓܘ ܐܘܟܪܝܢܐ ܐܝܬ ܠܝ ܚܙܡܢ̈ܐ ܓܘ ܟܝܝܒ، ܓܘ ܐܝܐ، ܣܘܡܪ ܐܝܐ، ܟܠ ܥܡܬܘܬܝ ܬܡܐ ܝܢܐ ܓܘ ܣܘܡܪ. ܐܘܟܪܝܢܐ. ܐܝܬ ܠܘܟܘܢ ܝܣܘܪܐ؟ ܗܘ ܝܐ. ܐܝܢܐ ܪܒܐ ܨܦܝܝ. ܡܘܢܝܚܬܐ ܝܠܗ، ܘܓܘ ܠܝܬ ܠܢ. ܠܝܬ ܠܢ ܝܣܘܪܐ. ܐܘܟܝ. ܡܝܩܪܐ ܪܡܙܝ. ܥܙܝܙܬܐ، ܛܥܢܢ ܕܡܢܬܚ ܡܢܟܝ ܩܕ ܐܘܐ ܚܘܪܙܐ ܥܒܕ ܠܟܝ ܡܢܢ، ܘܗܡܫܐ ܒܚܝܠܐ ܕܐܠܗܐ ܘܐܢ ܩܕܝܫ̈ܐ ܡܢܬܝ ܡܢܟܝ. ܘܚܘܒܢ ܘܐܝܩܪܢ ܩܐ ܚܝܢ̈ܐ ܐܬܘܪ̈ܝܐ ܕܪܘܣܝܐ، ܘܐܠܗܐ ܡܢܬܐ ܡܢܘܟܘܢ ܘܝܗܒܠ ܠܟܝ ܐܝܟ ܕܝܠܗ ܠܒܟܝ ܒܛܠܒܐ، ܒܚܝܠܐ ܕܗܘ ܡܪܝ ܩܘܪܝܩܘܣ ܘܐܢ ܩܕܝܫ̈ܐ ܟܠܗ. ܘܒܣܝܡܬܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ، ܐܠܗܐ ܩܠܘܟܘܢ ܫܡܥ ܠܗ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܩܐ ܚܘܒܘܟܘܢ، ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܫܘܠܐ ܫܦܝܪܐ ܕܥܒܕܘܬܘܢ. ܕܡܓܕ ܐܝܬܠܝ ܐܝܩܪܐ ܘܫܘܗܪܐ، ܘܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܡܢ ܓܒܐ ܕܟܠ ܐܬܘܪ̈ܝܐ ܕܪܘܣܝܐ ܒܩܒܠܘܢ ܚܘܒܢ، ܫܠܡܢ ܘܐܝܩܪܢ. ܘܗܡܘܢܐ ܝܘܢ ܕܐܟܝ ܕܐܡܝܪܝ ܐܗܐ ܚܘܪܙܐ ܝܠܗ ܩܕܡܝܐ، ܐܝܢܐ ܠܐ ܝܠܗ ܐܚܪܝܐ. ܒܬ ܗܘܝ ܠܢ ܡܢܕܪܫ ܚܘܪܙܐ ܥܡܘܟܘܢ ܘܒܬ ܣܦܪܚ ܛܠܬܐ ܕܩܕ ܐܕܝܐ ܥܒܕܬܘܢ practice ܡܚܙܝܬܘܢ ܠܗ ܘܐܚܢܢ ܡܨܠܚ ܠܗ ܓܘ ܗܓܝܢܐ ܐܬܘܪܝܐ ܘܡܚܙܚ ܠܗ ܠܐܟܐ ܩܐ ܐܬܘܪ̈ܝܐ ܕܪܘܣܝܐ، ܐܪܡܢܝܐ ܘܓܘܪܓܝܐ، ܐܘܟܪܝܢܐ، ܟܠ ܕܩܕ ܝܢܐ ܠܐܟܐ ܒܚܝܐ. ܘܗܠ ܐܕܝܐ ܩܕ ܠܝܬ ܗܘܐ ܠܢ ܝܗܒܠܬܐ ܘܫܩܠܬܐ ܥܡܘܟܘܢ، ܐܕܝܐ ܚܙܝ ܘܚܕܝ ܘܩܒܠܝ ܒܘܣܡܐ ܘܝܘܬܪܢܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܕܡܓܕ ܐܡܓܐ ܗܘܝܬܘܢ ܒܣܝܡ̈ܐ. ܐܕܝܐ ܫܒܩܢ ܩܬܘܟܘܢ ܒܫܝܢܐ، ܘܫܒܩܢ ܒܫܝܢܐ ܩܐ ܟܠ ܦܪ̈ܓܢܢ، ܩܐ ܟܠ ܚܙܝܢ̈ܢ ܕܕܦܐ ܕܗܓܝܢܐ ܐܬܘܪܝܐ. ܗܡܘܢܐ ܝܘܢ ܩܘܒܠܘܟܘܢ ܒܘܣܡܐ ܘܝܘܬܪܢܐ ܡܢ ܕܐܗܐ ܚܘܪܙܐ ܕܐܕܝܘܡ ܡܨܠܘܝܐ ܝܘܚ ܠܐܝܩܪܐ ܕܝܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ ܩܕ ܝܬܘܢ ܥܡܢ. ܦܘܫܘܢ ܒܫܠܡܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܓܘ ܕܐܢܝ ܫܢ̈ܐ ܟܪܬܐ ܠܚܨܝ، ܡܝ ܒܓܠܘܝ ܒܐ ܠܐ ܟܢ ܟܫܘܠܝ، ܠܐ ܟܢ ܟܫܘܠܝ. ܓܘ ܓܪܝܒܘܬܐ ܛܡܝܪܐ ܓܘ ܚܫܐ، ܦܝܫܐ ܕܘܫܬܫܐ ܠܐ ܡܪܫܘܠܝ، ܠܐ ܡܪܫܘܠܝ. ܪܚܩܐ ܡܢ ܒܝܬܝ، ܡܢ ܕܘܠܘܠܐ، ܡܢ ܒܝܬ ܚܪܝܬܝ ܪܦܪܘܦܬܐ، ܡܪܚ ܣܙܓܪܢ ܒܝܕ ܚܝܘܬܐ، ܘܡܢܕܪܫ ܒܢܝܢ ܚܕ ܒܝܬܐ ܚܕܬܐ. ܡܚܕܝ ܓܒܢ̈ܐ ܚܕܐ ܓܗܐ ܐܚܪܬܐ ܚܫ ܠܗܘܢ ܡܢ ܐܝܕܐ. ܣܘܦܝܐ ܠܗܘܢ ܐܬܢ ܩܐ ܝܠ̈ܐ ܘܒܢܬ̈ܐ ܠܐ ܙܡܢ ܐܝܕܐ. ܡܚܕܝ ܓܒܢ̈ܐ ܚܕܐ ܓܗܐ ܐܚܪܬܐ ܚܫ ܠܗܘܢ ܡܢ ܐܝܕܐ. ܣܘܦܝܐ ܠܗܘܢ ܐܬܢ ܩܐ ܝܠ̈ܐ ܘܒܢܬ̈ܐ ܠܐ ܙܡܢ ܐܝܕܐ. ܓܘ ܕܐܢܝ ܫܢ̈ܐ ܟܪܬܝ ܥܠ ܚܨܝ، ܡܝ ܒܓܠܘܝ ܒܐ ܠܐ ܟܢ ܟܫܘܠܝ، ܠܐ ܟܢ ܟܫܘܠܝ. ܓܘ ܓܪܝܒܘܬܐ ܛܡܝܪܐ ܓܘ ܚܫܐ، ܦܝܫܐ ܕܘܫܬܫܐ ܠܐ ܡܪܫܘܠܝ، ܠܐ ܡܪܫܘܠܝ. ܪܚܩܐ ܡܢ ܒܝܬܝ، ܡܢ ܕܘܠܘܠܐ، ܡܢ ܒܝܬ ܚܪܝܬܝ ܪܦܪܘܦܬܐ، ܡܪܚ ܣܙܓܪܢ ܒܝܕ ܚܝܘܬܐ، ܘܡܢܕܪܫ ܒܢܝܢ ܚܕ ܒܝܬܐ ܚܕܬܐ. ܚܠܝܬܢ ܥܕܢܐ ܓܢܝ ܫܫܢܐ ܚܕܐ ܓܗܐ ܐܚܪܬܐ، ܫܒܘܩ ܓܘܓܝ ܓܘܢܩܢ ܘܚܙܝ ܚܡܬܢ ܢܛܪܝ ܠܗ ܐܘܡܬܐ. ܚܠܝܬܢ ܥܕܢܐ ܓܢܝ ܫܫܢܐ ܚܕܐ ܓܗܐ ܐܚܪܬܐ، ܫܒܘܩ ܓܘܓܝ ܓܘܢܩܢ ܘܚܙܝ ܚܡܬܢ ܢܛܪܝ ܠܗ ܐܘܡܬܐ. ܓܘ ܕܐܢܝ ܫܢ̈ܐ، ܓܘ ܕܐܢܝ ܫܢ̈ܐ، ܓܘ ܕܐܢܝ ܫܢ̈ܐ.